1369ခုနတော်လာပြည့်ကျော်၈ရက်နေ့ပဲခူတိုင်းပဲခူမြို့သာသနာမန္တိုင်းပါဠိတက္ကသိုလ်ကျောင်း၌တွင်၌စေရင်ကျင့်ပပြုလုပ်အပ်သော29ချိန်မြောက်အရိညာဝါဒီရွှေကျင်နိကာယဝိနည်းစာတော်ပြန်ပွဲဓမ္မတပင်ရှိရာသို့တရားလူခံရန်ရောက်ရှိ၍လာကြကုန်သောမြို့ကောင်းသားမြို့ကောင်းသမီးပေါင်းတို့ကောင်းတို့အားဓမ္မဒါနအမတဒါနအနေအားဖြင့်ပေးလှခေါ်ကြအပ်သည်ကလျာဏီယထေရပါရံတရားတော်ဤနေ့ညကလျာဏီယလို့အမည်ရတဲ့ဆရာတော်ဘုရားကြီးတစ်ပါးရဲ့အကြောင်းအရာကိုဘုန်းကြီးတို့ပြောပြမှာဖြစ်ပါတယ်အဲ့ဒီတရားကိုမြမမူလင်ပြုပြီးတော့တရားကောင်းစဉ်ပေးထားတာကသာသနာအတွက်အသက်ပေးသူတဲ့ဘာတရားတဲ့လဲသာသနာအတွက်အသက်ပေးသူလို့အမည်ပေးထားတဲ့ကလျာဏီယထေရအဘာရံတရားဒီကနေ့ညဟောကြားမည်ဖြစ်လေသောကြောင့်တရားမောကြသည်မိတရားမနာကြသည်မိမှာတရားပိုင်ရှင်ဖြစ်တော်မူတဲ့ဘုံတော်၆ပါးသခင်သဗ္ဗညုဘုရားရှင်ကိုရောမြတ်ကြီးကိုရောသေးသောလောချီမောရှိခိုး၍ဓမ္မသဗ္ဗင်စတင်ဖွညာရအောင်အလုံးပရိသတ်ပေါင်းသူတော်ကောင်းတို့ကလောချီပြီးတော်ဘုရားရှင်ကိုရောမြတ်ရဲ့ဂုဏ်လေးကိုအာယုံပြုနေပါဘုရင်ကဓမ္မသနပလင်ဌာနကနေပြီးတော့ဘုရားရှင်ကိုရောမြတ်အားချီးကျူးကိုရောပူဇော်အပ်တဲ့နမကာရဘုရားရှိခိုးဖြင့်ဘုရားရှိခိုးပူဇော်၍ဓမ္မသဘင်စတင်ပွညာရအောင်ဥရိတိဒါနီလောကင်းညုစံဒီမာဓမ္မတိရကုပဝန္တိတိအိမေဇံတုဓမ္မရံတိဓာတုစုဒါနီဣဒာနီဘုရားတိဟုသောယရဏစံယုံကြောင်တရပံငုံတို့ဖြာဖြာဆန်းစုံတင်း၍အစွမ်းကုန်ပွင့်ရမည်အခုကာကာလတမယ၌ဓမ္မတိရကုရွှေမြအယောင်နေလယောင်ထွေထွေလယောင်တို့ထက်ပရေကရမကအဝင်းကြည်ပ၍အလင်းတိတလဖြာဖြာပွားနိုင်သဖြင့်ကဗန္တလောမယရဏတရားတိဟုသောအကြောင်းဝါလည်းရှိတော်မူပါ၏ထသောလောကီညူလူအကြောင်းတွေနအကြောင်းတွေမြမအကြောင်းတွေနဲ့ကဗာအကြောင်းတွေရှင်းရှင်းသမျှမိမိအားရအခက်မဲ့ခြင်းမြင်ရှင်ပဲတည်းများလက်တင်ထားသကဲ့သို့ပိုင်ချဝေဘံသဗ္ဗညုတရွှေညာတော်ဖြင့်အင်ကံတည်မြင်တော်မူပါ၏ထသောစန္ဒီမာယကဘာလုံးမာတာဆုံးထိန်ဆုံးဖြစ်၍စိန်တလုံးမြတော်ရာလိုခဏမမောလလည်းရင်တမျောကမန်းနေလျက်သည်စံဝေပွင့်ပုံတွင်ဘုရားရှင်ကိုရောမြတ်ကြီးသည်ဥရေတီအမိုက်ကိုမဲခွာရှောင်းအမောင်းကိုဖြာခွင်း၍အလင်းတတကြည်ကြည်နှင့်ဘောဥရင်တောင်းထိတ်စီမမြရောင်ကြီးတဖိဖိနဲ့တရိပ်ရိပ်ပေါ်ထွန်းတော်မူခဲ့လေပြီစန္ဒီမာလေးကျွန်းကိုလှည့်ရ၍လေးရကိုမြန်တော်မူတိတကူမြန်နန်းနေလာစံယရဏဖြစ်တော်မူပါ၏သောဖရာရှင်ကိုယ်တော်မြတ်ကြီးဖရာတွန်တွင်ဘူးအပြင်ဘူးအရှင်ဘူးကအမှုကကြသဖြင့်အဘုဒ္ဓရှိသူတွေကိုဘုဒ္ဓကျွေးချုပ်ငိမ့်အောင်ယုတ်သိအေးများစေနိုင်သည့်ဧဝပိုင်ဖြစ်တော်မူသောရှင်မြတ်ကြီးသည်ဓာတုစုရှိရှိသောပါရမီတပ္ပအညိတ္တဆော၍အမြန်သဘောဝါဒနာခိုင်ကြသဖြင့်တမရအတိုင်းဖြောင်းမှန်စွာနေကြကုန်သောဣမေဇံတုရှင်းဘဝဇယိုင်တို့ကြောင့်အေးများကိုသာကြံ့၍နေကြကုန်သောတောထုံများစွာတတဝါနံဓမ္မန္တမြတို့ကိုဓမ္မရံတိဟိဂုံတော်ညွန်၆စုံဒီဘုံတော်၆ခန်းတရားတော်ဒီဟုသောမြယောင်ကြီးပန်းတို့ဖြင့်
ပါပါတိတိပါရမီဒိဋ္ဌမချောကြတိအတိုင်းနိဗ္ဗာန်မြို့နံအမတမြေမှာချမ်းသာစေမောင်ချွေမတန်းရအောင်ရောင်ဝေစံတကြီးကြီးတလီလီပါပါဝင်၍ထောလင်းတော်မူလဲပါကဗ္ဗအမောင်မတိမြယောင်ကြီးညွန်ဘုရုပ်ရှင်အထူးကျန်တဲ့ရေမဆုံးနိုင်သည့်ရွှေဖုံးໄຂကိုတော်မြတ်ကြီးဖျား โซไลบาสัจจาวะลาอนันดานัยโลกสงฆ์ขันธ์ไตตัตตวะฤโกมาตันตังปุพังสเวเตโกมาตันตังปุพังสเวเตโกสิญเยเลกิมาสีโกสิญเยเลกิมาสีเวอตันตังยันขันธ์ไตโต ဆောင်းကတိန်လို့ငြိမ့်ပါစေဆောင်းကတိန်လို့ငြိမ့်ပါစေစိတ်မှာအတန်တန်ပူပန်ဆွဲတယ်စိတ်မှာအတန်တန်ပူပန်ဆွဲတယ်စိတ်ဆင်းရဲလဲကင်းပါစေဆင်းရဲကုန်ခန်းနိဗ္ဗာန်စံမြန်နိုင်ပါစေ ဧရာဃဗုဒ္ဓဟောကြားမေတ္တာထဗုဒ္ဓဟောကြားမေတ္တာထဘွားတဲ့အတံပါပဲဘွားတဲ့အတံပါပဲစัจ ကိုယ်စင်ရဲ့လက်กินပါစေကိုယ်စင်ရဲ့လက်กินပါစေဝေအတန်တန်ရံခတ်သိမ့်တို့ရှောင်းကတိန်လို့ငြိမ့်ပါစေစိတ်မှာအတန်တန်ပူပန်ဆွဲတယ်စိတ်မှာအတန်တန်ပူပန်ဆွဲတယ်ရှိစင်ရဲ့လက်กินပါစေ ရေကုန်ခန်းနိဗ္ဗာန်စံမြန်နိုင်ပါစေအေဒါကဗုဒ္ဓဟောကြားမေတ္တာထဘွားတဲ့အတံပါပဲ တဗ္ဗတိယောဝုဝဇံတုသောကောရောဂောဝိနာတတုမာတေဝံတောတရာယသုခိတိကာယုကောဘဝတဗ္ဗတိယောလုံးစုံသောဘေဥပယောဂအန္တရေဟုသမျာပေါင်းတို့သည်ဝေဝေဇံတုရှောင်လွဲပြောက်ပြကြပါစေကုန်သောကောစသောကတရားသည်၎င်းရောဂောစကအနာယောဂသည်၎င်းဝိနာတတုပြောက်ပြပါစေ အန္တရာယအန္တရေပေါင်းတို့သည်မာဘုံတို့မကြမရောက်ကြပါစေကုန်လေဒုက္ခိဒုက္ခိတောက်ကိုစိတ်နှံဖြာကျမ်းမှချမ်းသာဝန္တာကြကုန်သည်ဖြစ်၍ဒီကာယုကတည့်ရတန်းကိုကျော်လန့်နိုင်ကြကုန်သည်ဘဝတုဘဝတုကောင်းစွာမသွေဖြစ်နိုင်ကြပါစေကုန်သတည်း မေတ္တာအာတိတမေတ္တာပဋ္ဌနာများပြုပြီးတော့ဒီနေ့ညသာသနာမန္တန်ပါဠိတက္ကသိုလ်ကျောင်း၌ဝိနည်းစာတော်ပြန်ပွဲဓမ္မသဘင်တရားပွဲကိုဘုန်းကြီးတို့ခုချိန်ကစတင်ပြီးတော့ဖွင့်ပါတယ်စပြန်ပွဲကဝိနည်းစာတော်ပြန်ပွဲတဲ့ဝိနည်းကိုပြန်ဆိုတဲ့ပွဲဆိုတော့ဒီနေ့ညကလျာဏီယမထေရကြီးကလည်းပဲ ဝိနည်းသာသနာအတွက်အသက်ပေးသွားတယ်ဆိုတော့ဘုန်းကြီးတို့ဒါလေးပြောပြဖို့လို့အာယုံပြုလာတယ်ဗုဒ္ဓတုဗုဒ္ဓံသာလောကေဓမ္မသစ္စတုဓမ္မတံသံဃတသုပ္ပတိပတ္တိဧတသာသနာတံဗရာ
Loke tatavaro dineya hori kava loka jirema. Bhaudhan tu bhaudhada. Bhaudhamiya paukala i. Bhaudhapshekhan seman jeni lagao. Dhammata. Bhaudhapaya home tati daya miyaswa detanado i. Tu dhammata sao. Jinu dandan kaunya san yue nevan do tai. Po sao nain jeni lagao. Tangatam bhaudha dhamma laina jati tawaka kho tangato do i. Taupati pati amendo che ute yue yue. Neta jita kaumo zwa chenjeni lagao. Eta iti yarana miya taumsha i. Kaunzwa kaulo piezo jeni. Tata nata tambeta dekhe dekha bocho ladi tata nato i piezo nihu kovave i. Etan tata nam piezo lazwa bocho ladi miyama taipyo. Miyama taipyo i tata nato jigo. Bekanandu yekhu nauta gajo miyabo swa asita lao. Ago miao yue bentao nain java ze gondadi. Yaswa Phayashin Koro Miyaya Tadana Doha Piesong Chien Tong Ba Ne Piesong Ne Piesong Ne Piesong Ne Ba Bauta Dhamma Tanka Pintai Pyo Ba เอตาธนาโรจีเปสุญญ์3มาก็พระยะยรณาเนี่ยแหละเปสุญญ์เนี่ยเตยยรณาเนี่ยแหละเปสุญญ์เนี่ยตังฆายรณาเนี่ยแหละเปสุญญ์เนี่ยตาธนะตันตัมเมระตะเขตะคาปอชนลาติตาธนาโดอิเปสุญญ์หูขอบาเวอิเอตันตาธนะเปสุญญ์ละสวาปอชนลาติเมมะไตปยอเด ที่ตาธนาโรจีก็เป็นมาเปียวลงสวยเมียนมาปีมาเปียวเด้บ่มาเปียวเลยมาปีมาเปียวเด้บุทธตาธนาโรจีเนี่ยมิพยาคันยาหะบุญรูปเยไตมูลบุตตอสหะไอ้นี้อ่ะวะเป็นไงกันเลยไอ้นี้อ่ะฮะบุทธตาธนาโรจีเนี่ยมิพยาคันยามูลบุตตอสเว้ ดาบิเมลุอินเดียมาตาธนามาเปียวผู้เฉินเนี่ยพระเยไตอินเดียตาธนาญมาปีมาลาท้องกาดิโหดะเมียสวตาธนาโรจีเนี่ยปิสุญญ์3บาลงปิสุญญ์นี่นะฮะญมาไตเปียวดิตาธนาโรจีเว้เด้ดาเมียนพุทธศีลเนาะเมียพระยาจีเนี่ยตาธนาโรอ่ะเป็นไตมาเปียวลงสวยเมียมาปีมาเปียวเด้เป็นปีมาเปียวเลยญมาปีมาเปียวมาบ่เปียวอ่องท้าดาโห หมดเลยมั้งล่ะเอ้ก็เองว่าไอ้แต่เดียวลาลุษิญบุญรูปเยไตเปียวอ่องท้าเยไอ้คันก้องเยไอ้ไอ้แต่ฮะก็เองว่าจาจาไม่รู้ล่ะไม่รู้ครับไอ้คันก้องลูกเปียวอ่องท้าลูกดีใจมั้ยพุทธศีลเนาะเมียพระยาจีอ่ะตาธนาโรจีฮะญมาปีมาเปียวเลยโซราเปยไตเปียวอ่องท้าลูกไม่รู้ท้าลูกเลย ดูเด็กอารมณ์ดีไปกันสันติงานจังสิลีบันต้องพิสูจน์รูปยิ่งบ้ามาลุลิดิไม่ใช่เอาพยายามสอนตาธนาโรท่านนี่เนี่ยเสียงฮันดูกูเศร้าเช้าท้าวบันเบิดเลยโซดาไปรูปยิ่งได้เอร่าตาธนาโรกูเปียวอ่างท่าละบ้ากูเปียวอ่างท่าตาธนาเปียวมาตาธนาตีมาลุลิจูมีอะไรเด้อ เออพ่อยี่เราดำโยมากันในวันสุรพยาจีเจ้าเราไม่เกเรเลงอะไรเด็กคุชิดาเวพยาเสียนอมาเป็นบ่อกะลูดอเอ็มยาใส่กางท่าเลยอีกางกุดูอากุดูเนตโตโตบงบวามติยามยาละอภิเดวพยามาเป็นมุตยามาเป็นมุตังามาเป็นมุสวยเป็นตาเดียลูเรกุดูมาอากุดูมันตีบามาละ ไอ้มาดีเราเล่าเช่นนั้นเล่าเลยไหมเดี๋ยวเล่าเช่นนั้นเล่าอย่างตัวเช่นเนี่ยพวกนี้ก็ตัวเล่ยไหมทีนี้พวกนี้เราพูดถึงบ้านนั้นกูต้องมาอากูต้องมาคุยคุยช้าช้าทีวีเราก็ต้องกำมือเด็กคนเล่าเด็กอากูต้องเล่าเด็กก็เช่าเนี่ยเรื่องสุราไปยังได้อดูชอบอย่างตาด้านนั้นเจสุมาเจสุเลยตาด้านนั้นเราจีเจสุมีอะไรมาไม่เอาบุล่ะ
Jesus miare dadana doji go di dai pietha mala sao sao ya mala. Sao sao yone ma pi de bude poido pieta de swantengan chao se leva do pi si do pi. Dadana doji go sao sao yone ma pi de bude paya sien koro miaka. Ida kadaba bheku bheku niyo ubadaka ubadika yo tathari agarawa viharanti abadita. Tadana doji go ngaruga swantengan chao se leva do pi si do pi sao sao thao pa ni do tao jebi lo edi lo matamane o ne. Di tadana ro go di thao no mudha de bhoda shino miya phaya bhoda ye daya ro. Eri daya de go jenyan jogo ato do munire tanga phaya daya tanga yerana doma go le poinu piye dai le sa ya de palo wa de le. Kadabha shita kadabha ida ima dhamme dadane. Haringa bhiya shinkoro miyaya dadana roma bhikkhu yaham do dilagao. Bhikkhu niyo yaham ma do dilagao. Upadaka dhaganji do dilagao. Upadika yo dhagama do dilagao. Tathari miyaswa bhaya nai. Agarawa yo deje mashija gouni pshye yue. Abhadeita dovo se mashija kouni pshye yue. Viharanti ne jabe melo bhagava bono chao su. Aulantu pshye tomu dophya shinkuro miyaka. Avo sao karuna shetha medha apshye mencharo mulai bhave dadi. Bhojao vata ke bhyaya shinkuro miyaka. Tadana kwe jaun te yariu, shima kadabhagu, hore neyama. Che, dachari akharawa viharandi abadeita lo, delu piyobare. Miyaswa phayama mayodeyin tadana kwe me, phayama yodeyin bhafye me. Solai bha phayashima mayodeyra. Dādana kwe jaumbhā, phaya shimma, mayodhira. Dādana kwe jaumbhā, phaya shimma, mayodhira. Dādana kwe jaumbhā. Dacchari akarava viharantire, phaya ko mayodhira. Melo meyo dira le tathari akarawo nama. Tathari akarawo nama tathari saramane. Diwata wata dayo ware upachana naya di. Ponyiro miya swafaya. Dato tenya shito mozen kakala shito ma. Vita karo anadabeno phaya chaudaka chauma jiri. Vaito Veta Ye Miyaswabhya Ho Puso Bo So Viro Chango Tane Tung Chain Tware Tane Vane Chain Nele Vita Kharo Anara Veno Mane Da Chain Nele Da Chain Nyane Da Chain Tane Vane Chain Tware Eta Phaya Ho Shudhira Tane Tung Chain Tware Parine Vudipana Seti Yavondito Nage Sati. Parinai bhūdephaya shinkoromya parinaiva sano mūdvābhi soyeo. Akhu phaya shinkoromya tato thinsha siddhila. Parinaiva sano mūdvābhi. Parinai bhūdephana sediyam. Phaya goza dita kogwe ade dhantu dhamma odita. Paribhoka lethwe pyaade siddhi phaya ma. Vandi dao shinko chenga nage siddhi madvābhure. Phaya goza dita ato siddhi lemyo tamyo myo thango pahiro pyedai taneko tongchei madhvabhure. Erilo madhvajendi tathari akarawo nama. Phaya go mayodhirare. Bhadu mayodhirare. Ke bhojiro akhu bhago myo ma bhodaya santo nasu kengvato mudde shumaro phaya ji mishi hula. Ta bhoda santo asya kengvata la. Vyadvabhiyashin koramya.
Chayado, Magula down chima, Tarendo Nironga. Oh, Zondo Yoga, Sula da lane Mahadala, Badune Badule. Hey, the Rokong and you know, India, Gonguna, Yawa Mudwara, Eram Yaswapiane, don't do it. Yaswapia, Wado Chawa Bayan did it. Wado Balayale. Era dia saunuga eri sula dala mahadala konenina untuara pea duiro puro. Era mia suavia bumbena. La suavia debido do ramenia dai. Don zain du miogo juara muva viaso mia suavia ga jabo chimenan dibu. Era suele via simia cosa de cugu soma viaso roma. Era mia suavia ga sando nasu belaida. Sano venezule. Eri nasuga hutabana debido. Terhara. Sui mo dode, barele vieta e jai muda, payan nagu mula buega, jai muda, barele vieta. Tong soma jambido, piande bigere, payan mulu. Te tong koye, a soma yato, payalu. Delu mombadane, jai muda, barele. Era jai suraga, paya, muda suraga. Soma yada. Nasabian John Avido, Jari Bidora, Dinia. Erago, Jai Mudaga, Nevido, Mudaga, Nevido, Mudo, Mudogani, Modo, Modogani, Modo, so Vido, Kala, Vile, Yobido, Ponyo, Hodi, Shimorovia, Jisuna, Delusilla, Taliba, Edo, Ponyo, Yoyenaga, Dishimorovia, Bodaya, Sandor Nasu, Kemodo, Mure, Dejamulo, Bodan, Kosan, Titande, Payago, Tanit, Dongjing, Doyamede. แต่นี่บรรณเจิงเนี่ยแหละไกลตัวไปยินตาแต่นี่บรรณเจิงยาวมะมะมะต้องจะยาวเด้อยาวเลยนะยาวเลยนะเจิงมามะยาวผู้แต่เจิงมามะยาวผู้แต่นี่ต้องเจิงเวทีเอ้อมะยาวดาท้าไล่มาတော့ดากะเวโลสู่ท้าไล่ท้าไล่วันที่ดงนักิสัจจีโลบาลีโตเมียเดโลပြောတယ်ท้าไล่มาတော့แกโกเอ๋มมาพยาโกซาอุทัยตกะเสตีโลขอเดบุทธะยุบวาโตดิสินุโตดิพยาจ้องส่งนี่เด้มาแท้ไปတော့เอ๋มมะโกกွယ်ท้าหูล่ะเอ๋อะดิโกกွယ်ท้าเดบุทธะศีโนเมียพยาเยศีโตห
ဒီမှာသုံးချိန်မရောက်ဘူးဆိုရင်တော့အဲ့ဒါသာသနာကွယ်ချောင်းပဲတဲ့မြတ်စွာဘုရားကဒီလိုမိန်တော်မူထားခဲ့တာဟိုရှင်မကသဗ္ဗဟုတ်အဲ့တော့ဘုန်းကြီးတို့တရားတော်မတွေကိုယ့်အကူတည်တယ်မမနဲ့ဘုရားရှိခိုးမိလားမရှိခိုးမိဘူးနေလေနေလေကတော့ပိုးမရှိခိုးတာပေါ့ညာဘက်ရောက်တဲ့အခါကျတော့လည်းပေါ့ဆိုင်မဥဒုံဆိုင်ဗုဒ္ဓံဘုရားရှိမိတယ်မဟာဘုရားရှိမိတန်ခါဘုရားရှိမိဆိုသူတို့ပြီးသွားတာပ
Swajan Gaini go, Uzon Titang Dore, Swajan Sora Piaji ga, Dane Paya Chao Jain Shikore, Dane Paya Vana Jaira. Eh, Paya go, they jinyura. Paya go, jinyoyin, jinyoyin, and now so no, we sit down, one and a Paya Shiko Kata, about Connace Jogo, Sora Piaji, Yedwara. Swajan Sora Piaji, Yedwara Mude, we sit down, one and a Paya Shiko Kata, Sora, a long old jinyobo, Kaune, Bali, and then Nakulong, baby, songs on the Joyan. Pinyawan, Pinyawan, Buddha, Dudawan, Dudawan, Dulang. Dulu, Sidwana Gatari, Connaissage or Sid, Pianjinu Lono, Pianya Konego. We sit around one and a Piansiko, Kata, so we are Shibare. Kaintale, Bado, Edo, Bino, Vienago, Bunyi, Biogin, Iraga, Baron Solo, she, eh? Dadana Dojigo, Bisilivan, Sosan, Tauban, Leone, Dudawan, Chitin, Loroma, Almine, Vedae. Payan Mamma Shiko, Dani Payantan, Don Jane, Dwa, Payantan Venej. We with Dwa Mala, go in Wardilla. Go in Wardin, she needed Payantan, Dani, Don Jane, Mayahu, so in no level, Puido Beda, Era, Sendara, Jibit, all it. Now they got Bono, Chauvan, the Genda, Venu, Vianchen, Koromiaga, Ida, Kandaba, Beku, Beku, Nio. Ubadaga Ubadika yo Jame Akarawa Viharanti Abadeita Chidangadava Yahane
ไปคุณีเดอุบาสกาเดอุบาสิกามาเดทั้งหลายก็มาดิเลบาโลหะดิเลมโยโลหะเทมิอังคารวาวิหารันติเดตยาโกมโยเตวุเดปะโกมโยเตวุเดตยาโกมโยเตยันเลยเป็นเบิดันเดยตาธนาควยเลยเมลูพยัญชนะกรมยะกะไม่หนอมุทาเดอะดาเลโสจีสัมมาตยาโรมะมโยเตรา ดาดนาเกวเจ้ามาเตยารอมาเตยารอมาเมโยเตระดาดนาเกวเจ้ามาเตยารอมาเมโยเตระดาดนาเกวเจ้ามาอุทมิอาการวาวิหารติอปเดตตาเตยารอกูเมโยเตวุโสดา เวลาหามโยรงสุยเตียหัวจ้าบาลีเมขมยาดาดนาไม่ในบาลีเด็กก็ต้องเจ้าในมันเนสกุเชยมียาอะไรเนี่ยวันที่ช่วยเจนิกายาวินิสารอบยังป่วยแต่มาแต่เป็นเวจินชีวาเรขมยาเตียนาจวารมุจาวาลุเตียนาไล่บีโรมาเผยผู้ละเอเดี๋ยวธรรมะขอตะกะเตียช่วยเจ้าดังกูจ้าเยตานะไล่หลังโนโซนีดังกูจ้าเยตานะ ธรรมะตัวจริงเตียนะมาตัวบุษย์เองเอร่าธรรมะอาคารวะเตียงกูไม่ยุติได้บางกูไม่ยุติได้ตัวเราตัวเดตัวเราตัวเดเตียงกูยุติได้เลยสั้นๆมันน่าบูเดอาจจะไม่ใช่เจ้าการีเปลี่ยวไหมอนามาเจ้าการีเปลี่ยวไหมไม่ใช่เลยเตียงเดมาใช่มาเว้นซาเว้นเนี่ยเอ็งไงเนี่ยมันส่วนเนี่ยเอร่าธรรมะอาคารวะเตียงกูไม่ยุติได้บางกูไม่ยุติได้เอร่ามีโอกาสดีลูกธรรมะเดเป็นเตียงเวรคัชชาชาเวเอ็งเดมาพิเศษเด็ดอากูเดนิกเข้ากันเลยเป็นเนี่ยฟิลเลนที่บ
ဝဲကြဝဲကြဟာပဲဆရာတော်ကောင်းနေဟေးဝဲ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 ပြီးလို့လို့ရှိရင်မနေ့ကြပါလို့လေအဲ့ဒါဗီစီဒီကိုကြီးထဲပြီးတော့ဘုန်းကြီးကသွားသူတပါးနဲ့ရှိမှာဟောလို့သူတို့ကမိဖို့တဲ့သွားပြီးထမင်းသွားချက်နေအဲ့ဒါဘာလို့တာလဲနော်ဓမ္မေအခါရဝတရားကိုမယုံသေးတာဘာကိုမယုံသေးဘုရားဖြစ်ပါဘုရားအဲ့ဒါဘုန်းကြီးတို့ဒေဂါရမတွေလှုပ်တတ်တယ်ဒီကိုကြီးထဲလာခဲ့တဲ့ခொနှစ်အင်ကြားရှစ်အင်
ောက်လုံးလို့အေးနောက်တချမ်းလေးထည့်ပါဦးဆိုသွားထည့်ပေးလိုက်တယ်သူကတော့မနာအဲ့ဒါမလုပ်ကောင်းဘူးလုပ်ကောင်းသလားအေးမနာနိုင်သေးရင်မနာနဲ့ပေါ့နာတဲ့အခါရိုးရိုးသေးသေးလေးလေးစားစားနာအမြင့်မှာထားပြီးတော့နာတချို့တကကြီးတွေတကမာကြီးတွေလှုပ်တတ်တယ်ကက်ဆက်ကြီးအောက်ချအိတ်ခွေကြီးထည့်ထည့်ပြီးတော့အဲ့ဒါသူကကလထိုင်ဘောကဘုန်းကြီးကအောက်ကကက်ဆက်ထည့်ရနေဟောနေတာအဲ့ဒါမယိုသေးတာအဲ့ဒါဘာလုပ်တာလဲလုတ်ကောင်းလားမလုတ်ကောင်းဘူးလားအဲမလုတ်ကောင်းတာသွားမလုတ်နဲ့ဘယင်းသားရဲ့အဲ့ဒါဓမ္မေအကာရဝတရားကိုမယုံသေးတာတဲ့တရားမယုံသေးရင်သာသနာကွဲမယ်တရားမယုံသေးရင်ဘာတဲ့လဲနောက်တကဘုံ၆ပါးသင်္ကေဘုရားရှင်ကိုရမရကတန်ခေအကာရဝဝိဟရန္တိအပတိန်သာတန်ခေသံဃာတော်ရှင်သူများတို့မှာအကာရဝယုံသေးခြင်းမရှိကြကုန်သည်ဖြစ်၍ဝိဟရန္တိနေကြရလို့ဘဂဝါဘုရား၆ဆူအောင်လန်းသူဖြစ်တော်မူသောဘုရားရှင်ကိုတော်မြတ်ကအဝဇံကရုဏာရှိထားမေတ္တာအဖြင့်မိန်ကြားတော်မူလိုက်ပါပေသတည်းတန်ဃာတော်မှမယုသေးတာသာသနာကွဲကြောင်းပါသံဃာတော်မှာမယုသေးတာသာသနာကွဲကြောင်းပါသံဃာတော်မှာမယုသေးတာသာသနာကွဲကြောင်းပါဧတံတိအကာရဝဝိဟရဏိအပတိတာမြတ်စွာဘုရားကရှင်မကသဘာကိုဟောနေတယ်ဇေတံကသဘာတန်ခါကိုမယိုသေးရင်လည်းပဲသာသနာကွယ်လိမ့်မယ်တဲ့ဒီနေ့ဘာသာရေးအခမ်းအနားတွေမှာဘိန်းတို့ဘိရဒ်ရေးဘာသာရေးအခမ်းအနားတစ်ခုကိုစရင်
Kana season day, announce a load of Bogo and Jenna. Kana season day, Namorda, Don Jane Payakaro, Yoso Vido, Kana go Puma Mekamia, Kana Tema, Namorda, Bahuba. A Kana be so Dorane, Boda, Dadanan, Sidan, Data do, Don Jane Yoso Vido, Kana, Tema Mekamia, the Lujina. Editor, Namorda, Suragado, Payashi Kora, Namorda, Gavaloda. Buddha Dadana Sidan Data to Suragado, Buddha Miaswa Dadana Doji Nara Untibase. Era Badae Kana Kana de Kana de Ma, Eri Buddha Dadana Sidan Data to Sura Ludaya Vida Ve. Bazanga Valave Buddha Dadana Sidan Data to Sone Yoni Vade Vieda, Payama Yode, Dayama Yode, Nanga Mayode, Buddha Dadana Sidan, let Data Madubu. Duba Mala. Data to Mapje Pure, Dange Agarawa, we are Andy. Danga Rodego, Mayo Mede, Lode Surabello, Lodaro, Soye, Natomaro. Danga Rodi, Juala, Nidago, Mie, Dane, Kayi, U, Majo, So, Chen. Danga Rava, Juala, I do a good ego. Juala, send me your Juare. Valo Ale, Lowly Chi, Lucimia, Emo Juana, Mumapia. แล้วเลยสิพี่เส้นจั่วอ่ะโหมาตางาระบ้าจั่วละได้ไอ้มงค์นี่กูก็ตะละกะบ่จั่วบ่ตะละบ่ตะละกะดาว่าหลุดตาละไม่อยู่ตีตาบ่หลุดตาแล้วพี่ตาตะบี้รอบ่มาสิได้กูรอบ่จั่วละกะบ่จั่วละกะสุดาหลุดตาตางาไม่อยู่ตีตาดีสารเนี่ยปาบี้ตาพี่ตาเส้นจั่วอ่ะเมดิอะลุอ่ะเมดิเนี่ยเส้นจั่วอ่ะเมดิเนาะเดกะต้าวยิต้องยิก้ายอ่ะเมไอ้มงค์มาเนียไปอ่ะเม เตเนียเป้เตเนียมามัดบ่พุ่นโลปี้ไตดันตุบ่เป้หยาบูเด้บ่าได้แล้วเปียวดีนี้เคบุ่นนี่โลမျိုးไอ้นี่มาสัตติกုံนี่บ่ရှိဘူးล่ะရှိပါတယ်ဗျာအဲခမ်းမှာဇောပဲကလထိုင်မရှိဘူးล่ะရှိပါတယ်အဲအဲ့ဒီမှာဘုန်းကြီးတော့ရှင်မြတ်ကြွပြနေကထိုင်နေခင်းပြီးဘုန်းကြီးဥချပြီးတဲ့ခါကျတော့ခွန့်တောင်းနေရှင်မြတ်တပီတော့ထိုင်မယ်နော်တဲ့အဲ့တော့ဘုန်းကြီးကသူ့အိမ်ဆိုတော့လည်းမထိုင်နဲ့ပြောလို့ကောင်းမ
Dan du thai na. Balau dah le? Dan du ne yama beyau. Amye ma be beyam le. Bama be beyam le. Amye ma be beyam le. Boi no be dai. Dan du ne yama beyau le. Era jual ada kama cedau daru. Ne ya thangin pi daru. Ye jenja ye kararu. Tilo li li le. Sawye beyade. Shikho ada lauci ada langki matang ada ne duit le kama. Lambe sen biro. Tohui biro. Madoya bu shawye ada. Era dengan bunyi dom zaman dengan benar bila orang terbebe ni era biau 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 lara. Do maro deh ma biau deh mio maga ro si ma bunyi lara tu nak di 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 sangat sama le. Sebagai sama le keleng keleng keleng. Ma pernah macam nak di ni lah. Eh jajan low bunyi dom biaya dah. Dada nak kue me. Ma biar me lele. Tangka aku mesu deh yang dada nak kue dah deh. Hode mula. Jemaah swabia kan siapa kata bahagum, mana muri le, cina kata bahar, tangan mayudin, tangan aku le mele, poni lo tangan ye atheima, tangan me, tangan atheima lah bahal. Eh, di tangan wedhare, bayar daro, tangan roro ku, yoyo dede, lili sasa loba, kalau begini, babi lo poni ka, yoyo dede, lili sasa loba lo, pioni rong suro, mayudin Malaysia dari kamian ilo. Era doa yang ada di mana tangga jodoh lisa dan nenek tua ini diri, mium agaran day biru masih dalam sini. Era di tangga doa di ko jodoh bang lisa bang baca uno soye, kongsi lo biaya, bapie lo le, eh bunyi lo tangga sura kongsi bare, si dalam si ula, tangga doa di lo nama nadi, dekina wibengat doa malah dah hora kita mianji be, tangga soye apaungu hora, apaung sura kongsi bida. Pang sura apa ni le? Eh, boleh no biar dah. Lebar lebar teh loyen tangkang lu kor. Pang sih tua lah. Tangkang sura, apaung me. Pang lagi dana tu mana? Dila gong, tuhari gong, pinya gong ni kan sih bida me. Ira jauh bolo tangkang gu yode ba, tangkang gu leza ba. Tangkang gu me yode bu, tangkang gu me leza bu. So, biar mian suara. Me no muda bi biar dah. Ida dana kue caw ne, apa ni le? Eh, dah jauh malu, punya lo, punya dah bangun dorong lo, di dah dana doji,
Shego sebido di dan se jin yeon ne paya deya danga yerana doma go yodeva. Hobila. Go ema go ame go apira ma go yodeya di dabe. Yodeya ula. Ame se yela. Ape go ya yela. Uboma daku bebe ya ze o. Uboma daku bebe ya ze o. Ape de ame de saya de o. Poyino beda jabu bare anando ananda banava. Nano nana ngaba payana de kaine biada so vido pione de tema. Payaye, deyaye, dangaye, ameye, apeye, shiadamaye. Hodamola. Erava kole. Anando ananda banavale. Anando ananda. Kongjide boguri. Pajide bogule. Era kongjide bogure ma payade yadanga padalama baula. Now the good boy will be that Yerana Taide Bogure, Badele Poyo Yamanangama Yerana Doma Reside, Yerana Vanavale, Paya Yerana, eh? Ame Yerana, Ape Yerana Bala, Mababu, Badala, Dami, Ame Ne, Ape Ne, Siadamanega, Yerana Mataihu, Kono Gide, Bajile. Payadiyadanga yerana domaga yerana le tide kongle jire duga namyolong yare. Hode mula. Namyolong yaro erali ayombiura kongne yerana go poindu pionire. Ero eima poindu pionire. Ape lode bogo eye mu bido pianare. Ape eye mu lare. Ape babi lare. Ape eye de mu bido dakare eima ame bari yai. Ode kore begani kare yai kue. Tadi demi dia kau nanya banyak syao, apa ema tangjan ni deh, apa ema balol leh, apa mula lah, apa babi lah leh, dia laut dah mula deh, apa tiyo kuasubi lo, taka apa gu jayi lah, babi lo maya jayi lah, kongsi lo, babi lo maya jayi deh, oh, kau fira kau maya jayi bu, hola. Jaya la, babi lo le, mula mula betul kongsi de, si dalam si bula, ba kongsi le, mi ba kong, ba kong le, ame ha pi de zaman bimshin de ba zir, ame ba jaya la biok, babi lo le, kongsi lo, ba si lo le, yerana orang tu macai babu kong mesi da, hodai mula. Poyiru bhyadiya dhanga suraga yarana le thayde Eri lao dhabha bao yin dobi, eri lao dhabha bao yin dobi, dhabe bhyojanaga. Hote mula bhyadaye. Dhabe, eri poyiru bhyada bhangtura bhangtu. Ema da so nere, yade muvira tau bhira bhyanare. Ema tau nya nere dhago, api nayem sha au mere, au yelam au yevula. Bhabhya lo le. Khome si lo, bhame si lo le. Erali biodo poyinga vadadi dwaya rungu suro li. Poyinga hori tatana mana in shoyeru nengase bhi. Sazang tog de. Sazang tog de poyinga eri sazang li paji de. Paji de kajaro eri shoyeru sazang samena namba daya shishane dhoma. Bhatama manda in taiti. Charo bhyaji ji. Owa da so bido. Pali li tapu baha la de. Poyinga manen sarabhyaji ko shisi chen laida dhine khema. Sarabhyaji ka erima manen owa ra sore shoyeru samyana namba sadaun teya shisane dhoma guna dhode di kainata guna wa badaye dare deva la deimbava hedava piwe vipata goyata guna dhode hi kong apye kaunda ma kaunda dhobshem Kainata yuapyan yue netotu yi ku nan wa kong gota leyeng wa kong da gota leyeng Bataye jinshu piyosho ya yi Bipata ko yinga totu di tarayye aynai Dewa la dey mo asa shiteko Bawa hedawa be shamyo be yue Piwe yata yego tau yata keto Bhabe di
เจซูရှင်ตาตนะมันไนปาลิตะกะโตเจ้าไนจีอดิกัมมิกะชะรอพะยาจีอ๋อวะกะหาติตัมโบชีเดเปยไดชะรอพะยากะบะไม่หนอมูตวาดงโซโลชิอะเส้นตัมเมเนตุรกองโซราเดตุรวาเยอะเปกโกมะจีบูเดตุรวาเปกโกบาเดละกงโกดาจีจาเดเดบากูเวจีเล เอ้กงโกดากองดาโกดาจีเด้เด้ปกโกตะหยอกมากายกันวสีกันมโนกันนี่เด้มากายกันเนี่ยวสีกันมากองไปเมลุสิทธิ์ในสิทธิ์ทั้งนี้กองนี่เด้เด้ส่วนเนี่ยไอ้นี่กองเนี่ยสิทธิ์คลีโกดาจีอ่ะเมลุมันในสรพระญาติบวชน่ะจองเปียงหนอหมู่ตัวเด้เจตุศีมันในสรพระญาติอ๋อวะดะหาดินี้ขึ้นมาติตัมโบชีดาเวเปยไต เอ้าบุญญ์ก็มานายสวยรู้เตียวเวรกายุบงวยเสียงลาเป็นเนาะมานายสาบยามเวงาบาดเตียวหัวก็ไม่เลยนั่นเองโฮชาดีชาเตียวเวก็เลยเตียวมามานาวุมันนี่ยังไงก็พ่อหนุ่มตัวหัวเลยพ่อหนุ่มมาเตียวเวก็ต้องเนี่ยพระมันยังก็ผิวเสียรอผิวเสียรอมาจวนในนั้นเนี่ยเชิงวันนี้ตระจวบหัวมันนี่ยังไงก็พ่อหนุ่มหัวดินเนี่ยเชิงอาซาลังงาละกบวยตัวหัวนี่เด็กหัวพ่อหนุ่มมา เอ็ดันเนี่ยเดียวเวรีกาดันสีนี่รู้มันในสัพยามเวบาดยานเนี่ยจีสัพยามเวจริงอ่ะเจ้าสัตย์ยาข้อยมันเลสูบีรู้เส้นทางเนี่ยเอริสุยดูสัตว์ตัวสัมผัสมีเดอขาจารู้เอริคุณารุงาพยิบย่อเกเรสัมเณรนันบัดยานเสสเนี่ยโตมาเยิดานะมันในสโลพยาเยอวันดันสุดาลีตัวตัวรู้ฮ่าสโลพยากะที่มาพยิบย่อเกเรกงูพยอดอะไรบาหูพยอดอะไรเลย ไอ้ลูกเดียวมาเมื่อก่อนเนี่ยเสด็จด้วยนิบาสีเด้ไอ้ที่บอกกูเย่สีเด็กคงบ่เพราะเราไม่ได้ไอ้ไอ้คงกูอายุบิวไอ้ที่คงกูชีจูนายามะไอ้ที่คงกูปูโซนายามะทำเยอะละไอ้เราดีเนี่ยพูดอยู่เด็กอารมณ์มาบ่ตัวเราเขาโน้เลยเว้ยพูดอยู่คนเราเรื่องอาอุมาลีตะคุเบบาร์เด้อเพียฮะเพียโซเด้พากินคงสีดลามิสีหูละตัวดูมูระมูระเว้ยโซระโซระเว้ยเขาจะมาละ อเมริกาพี่จะทำมาเป็นพี่เนี่ยมาดิอเมริกาเรื่องคงไม่ใช่หูละเอ้ยนี่เนาะอเมริกาเนี่ยอเมริกาเนี่ยเราว่าไม่ใช่ยังไม่สกายเยอะสุดลูกชิ้นพยายามที่จะตั้งงานยันนาตัวมาโก้เลยยัยดันสกายดันลดเดินละมันลดเดินมูละเอ้ยมันลดเดินมูสูมันลดเนี่ยบอกทำไว้สิทำไว้เขาจะมาลาไปยังไงเอ้ยอะไรพี่เอาเช่นอะไรพี่เอาเช่นอะไรนี่ลดลงยังคุณอารมณ์ก็พี่เอาไปเลยตั้งงานจ้าลาลาด้วยน้องมาขยิ้วจ้าเมย์จ้ามันละมันจ้าเอาละ ไม่จู้ลูกชิ้นบาปเพี้ยเด็ดเด็ดนะแต่น่ากลัวเด็ดตั้งกามอยู่ดีละเขาเดี๋ยวนี้เอ็นนี่ดอกเอ็นนี่ดอกไปดูไปยังไงกงงมันมีเนี่ยเดนี่มาดูข้าอยู่ปงงูไปยังไงเขาเดี๋ยวมาเวลาจะจังจะคุ้มชาวชาวบ้านเลยไปดูไปยังไงกัลยาณียะเทระปารันเดียสุระดีหัวจ้วงอาซาละเป็นมาซาเลย ที่หัวใจอันนั้นไปมากัลยาณีมีสุราสีเดบามีสีเลยเอริกัลยาณีมีอันนี้นามากัลยาณีมีโอเดบามีโอเดเลยเอกัลยาณีมีโอเดพอยู่ดูบอกว่ามาฮอริตาธนามานายวันนี้สารอบยามเวก้าตั้งอารมณ์ยาตระเนจรลำบีนี่กูอุบุปวารณาตัวผิวเดดเดียบาดเดียเนี่ยเลย เอออะไรเนี่ยเนี่ยพี่โอ้แม่เอ้ยกัลยาณีเต็งกัลยาณีเต็งโซดาไปโนไปยังไงเอริกัลยาณีมีมายังฮันตัวขันลาเร่ตั้งอารมณ์รูปยังมีรอตมุทชาเร่เต็มเชลโลกัลยาณีเต็งอะไรเนี่ยเลยจะไม่สิริเมนีเลทเทมาไม่รู้เลทเทมาเลยจะไม่สิริเมนเดียก้า ดูเช่นไม่ยิ่งเช่นอะไรเอกาจารอเช่นไม่ยิ่งเช่นอะไรเอกาจารอทำไมจีริเมนเจ้าเนี่ยเนี่ยลีบย้อมเชื่อกันเมงเอาเมียดีเจ้าอย่างลีบย้อมไปอะไรจีนิวอะไรบ่เปียโน่ทำไมมาเทียนเช้าเกิดอะไรกูบอกว่าหันดาวดีมาทำไมจีริเมนโซดาไปดูไปยังไงตามันบอกว่ามโหผู้ยังหันวกันอีทว่าล่ะเปล่ากันธรรมดาระเด้บรูเร่เลย ธรรมดาเนี่ยธรรมดาเนี่ยอุจจนะบ้าเอวากูสาดเดินตัวละเบิกสาดเดินตัวเอวาสาดเดินตัวเด็กข้าเจ้าพ่อหนูบอกว่ามาเกะไม่ได้เสีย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 โอชูนี่ละเอริมาพ่อหนูบอกว่ามาจับบุบาร์เดมีอะไรมีปัญญาบัตรเดเลยเส้นสอบบุบัตรเลยไปยังไง
เอริเชนโซบุกะบะโกมณีอุตุพะยะทีนันอุชุงนี่ตุกะเปตวานนี่ตรงสุดแล้วยางกงตวานนี่เดโหรงะยางกงมะโคอุตะคงโลขอล่ะเอ้อล่ะชวยตะกงพะยายีเฉยเยมาสานันโดยีซอบิ่ดอเชนโซบุเมนะมีกะชวยตะกงพะยาใต้จีญูล่ะตุกะเอริมาตวานตวานนี่ล่ะตวานตวานนี่แล้วเอวะบะยินเม็งของกะบะโกโกลั่นไต่ตาหันตาวดีโกลั่นไต่เดกะจะโดบะยีโดดิมาหันตาวดีกะคู่กันเนี่ยกะจะโดไต่โลไม่เอา ไดลงเมียတော့စဉ်းစားတယ်ဟန္တာဝတီထင်းနှံကိုတိုက်တာမရဘူးအဲ့တော့ဘယ်လိုလုပ်မလဲဟိုသူသမီးတော့ရှိတယ်ဟိုမှာတကုံးမှာအဲ့ဒီသွားဝိုင်းတာကောင်းတယ်ဆိုပြီးတော့အဲ့ဒီသွားဝိုင်းဟောသွားဝိုင်းနေခါကျတော့ဒူတို့ပြောဆိုအဲ့ဒီမှာရှင်စောဘုဘုရင်မကြီးဖမ်းမိသွားရောဖမ်းမိသွားတော့ရှင်စောဘုဘုရင်မကြီးကိုဘယ်ခေါ်သွားတော့ဆိုတော့အင်းဝခေါ်သွားလာဘယ်ခေါ်သွားလဲဘုရင်မင်းကောင်းကအင်းဝခေါ
ဒီနေ့မှာမပြောဘူးအောက်ပြီကိုပြန်လာခြင်းနဲ့အောက်ပြီကိုပြန်လာခြင်းနဲ့အခါကျတော့ဘယ်လိုလောက်အောင်ကောင်းမလဲဘယ်လိုမှလည်းလုပ်လို့မရဘူးဝဖမ်းထားတာ။အဲ့ဒါနဲ့ဘုန်းကြီးတို့ဓမ္မစေတီမင်းကြီးအလောင်းဓမ္မတရားနဲ့ဓမ္မညာနာဘုန်းကြီးတော်ဘာကလည်းအင်းဝါမှာစာသင်ပြီးတော့တရားတွေဘာတွေဟောတော့တော်တော်နာမကြီးတယ်။အောက်ပြီဘုန်းကြီးတွေအင်းဝါမှာတရားဟောကောင်းတယ်မွန်ဘုန်းကြီးတွေတရားဟော
မင်းကြီးတရားနာခြင်းနဲ့ဟိုယဟနာဘပြင့်မိပါဆိုတော့အဲ့ဒါနဲ့ဘုရင်မင်းကောင်ကဓမ္မဒရနဲ့ဓမ္မညာနာကိုနန်းတော်တဲ့ပြင့်မိလိုက်တာပြင့်မိလိုက်ရှင်သောဘုကိုဓမ္မဒရတရားဟောပေါ့ဗျာတရားဟောတဲ့အခါကျတော့အဲ့ဒီမှာရှင်သောဘုကကိုတော်တို့ဇာတိပဲကလည်းဟန္တာဝတိကဟာအဲ့ဒါဆိုတပည့်တော်တို့မြို့ပဲတပည့်တော်လည်းဟန္တာဝတိသူပဲရှင်မရတို့တိုက်ရိပ်ပြီးရဲ့အချိန်နေခမဲတော်ဘုရားကျမ်းမာရဲ့လားကျမ်းမာတယ်ဒကမကြီးတပည့်တော်မပြောဘူးဖရာတပည့်တော်မပြောဘူးဖရာတပည့်တော်ပြန်ညင်းနေတပည့်တော်ကိုကြီးပါတပည့်တော်ကိုကိုကြီးပါဟောပိဋကပိယတိုင်ဒီနေရာမှာဘုန်းကြီးပြောချင်တာကဓမ္မဒရနဲ့ဓမ္မညာနာသည်လူလားယဟန်လားယဟန်တော်ကိုဘယ်သူကအကူညီတောင်းတာလဲရှင်သောဘုကအကူညီတောင်းတာဘယ်သူကအကူညီတောင်းတာလဲအေးရှင်သောဘုကအကူညီတောင်းတာဆိုတော့ပေးသင့်လားမပေးသင့်ဘူးလားအေးကပြောကြစမ်းပေးသင့်လားမပေးသင့်ဘူးလားကိုယ့်အကိုဆုံးမြတ်တဲ့ခြားကြစမ်းဘိလိုပေးတိုင်ဟမ်မပေးသင့်ဘူးမပေးသင့်အဲ့ဒီမိဖုရားဟန္တာဝတိပြန်ကိုမရောက်ဘူးအဲ့ဒါတပည့်တော်ပြန်ညင်တယ်ဖုရားတဲ့တပည့်တော်ကိုရှင်မြတ်တန်းနေတဲ့လောက်ကူညီပါဦးဖုရားကူညီပါဦးဖုရားဆိုတဲ့အခါကျတော့အဲ့ဒါဆိုရင်ဒကမကြီးခဏနေအောင်အဲ့ဒါဆိုဒကမကြီးခဏနေအောင်ဒီတိုင်းတော့ကိုင်ကြီးလို့မရဘူးနေအောင်ဆိုပြီးတော့ရှင်မယင်ကြီးယုံအောင်ဘုန်းကြီးတို့ပြင်တိုင်းနန်းတော်တွေကိုခဏခဏကြွတယ်ခဏခဏကြွပြီးတော့တရားဟောတယ်နန်းတော်တွေမှာဆုံးကတ်တယ်အဲ့ဒီလိုနဲ့တော်တော်လေးနန်းတော်တွေကိုဝင်စေထွက်စေတကားမရှိဓာတ်မရှိဝင်ခွင့်ထွက်ခွင့်ရှိလာတဲ့အခါကျတော့ဘုန်းကြီးတို့ပြင်တိုင်းအဲ့ဒီမှာရှင်သောဘုကဘုန်းကြီးတို့ပြင်တဘာလို့တုံးလို့ဆိုတဲ့အခါကျတော့ဓမ္မဒရနဲ့ဓမ္မညာနာကိုပြောတယ်ရှင်ဘုရားတို့တပည့်တော်ကိုတည်ထုတ်တော့ဒီမိဖုရားကြီးကိုဒီဘုန်းကြီးနှစ်ပါးကတည်ထုတ်ပေးရမှာဓမ္မဒရနဲ့ဓမ္မညာနာအဲ့ဒါနဲ့နေအောင်ဒီကမ္မကြီးတွေတိုင်းတည်လုံးဖြစ်ဘူးထင်တယ်တို့ဥပတမင်လုံးမှဖြစ်မယ်ဘယ်လိုလုံးမလဲဒီကမ္မကြီးချိတ်တယ်ဖြော်ပြီးတော့တော့ချိတ်ရည်ဖြော်ပြီးတော့လို့ရှင်ဒီကမ္မကြီးဝန်းသွားလို့ရှင်ဝန်းမဲတွေသွားမယ်ဝမ်းမဲတွေသွားလို့ရှိရင်ကာလာဝန်းဖြစ်တယ်လို့ပြောကာလာဝန်းဖြစ်တယ်လို့ပြောရင်ဒကမကြီးနာဘယ်သူမှမကတ်တော့ဘူးအဲ့ဒီကြတော့မှဥစဉ်တော့တဲထုတ်သွားပြီမယ်ဆိုပြီးတော့အဲ့ဒီလိုဓမ္မစီတီအလောင်းဖြစ်တဲ့ဓမ္မဒရကဘုန်းကြီးတို့ပြင်းတိုင်းအဲ့ဒီလိုပြောတာအဲ့ဒီလိုပြောတဲ့အခါကျတော့တို့ပြောတဲ့အကြံတိုင်းပေါ့လေရှင်သောဘုရင်မကြီးကချက်ရည်တွေတောက်တော့တော့ဝမ်းမဲတွေသွားတော့တမားတော်ကြီးကလန့်တာပေါ့ဟာဝမ်းမဲတွေသွားတယ်ဆိုပြီးတော့အင်းဝဘုရင်မင်းကောင်သွားတင်တော့ဘုရင်မင်းကောင်ကလည်းအနာမကတ်တော့ဘူးကာလာဝန်းဆိုတော့အဲ့ဒါအထိန်တော်တွေဘာတွေကလည်းအနာမကတ်တော့ခလန်းနဲ့ကပဲသူတို့ကြည့်နေကြတာလေအဲ့လိုကြည့်နေကြည့်နေကြည့်နေရနေပြီးတော့အနာသိမ့်မကတ်ကြတော့အချိန်ရောက်လဲရောက်ရောဓမ္မတရနဲ့ဓမ္မညာနာနှစ်ပါးကဘုန်းကြီးတို့ပြေးတတ်ကြီးအဲ့ဒီမှာရှင်သောဘုရင်မကြီးကိုတက်တာတဲ့ထက်ရတဲ့ထက်ပြီးတော့ခါတဲ့ကျိုးနဲ့တဘိုးနဲ့ဝါလုံးကြီးနဲ့ရှိုးပြီးတော့ထန်းထုတ်ရမှာထန်းထုတ်တဲ့အခါကျတော့အဲ့ဒါကဘုန်းကြီးတို့ဝင်းကြီးမှာမလောက်ကောင်းဘူးမလို့ကောင်းတဲ့အတွက်ကြောင့်မလို့မလို့လိုက်တော့ဆိုတော့ရှင်သောဘုရင်မကြီးကိုထမ်းမထုတ်ခင်မှာနှစ်ပါးလုံးသိခါချမလိုက်တယ်တဲ့
နဘာလုံးမလုံးလိုက်လေသိခါချပလိုက်တယ်နဘာလုံးသိခါချတော့ရဟန်းမဟုတ်တော့ဘူးဟုတ်တယ်လားမင်းသားရဲ့အေးအဲ့ဒီတော့ဒီနေရာမှာသိခါချလို့လဲပြီးလဲပြီးတော့နဘာလုံးကိုင်းကြီးဝင်တယ်ရှင်သောဘုရားမကြီးကိုတစ်တာတဲ့ထဲပြီးတော့အဲ့ဒါထမ်းထွက်လာတော့အစောက်တွေကတွေးတယ်အပေါဝါရောက်တော့ရှင်မရတော့ဒါပါတစ်တာကြီးလေအတေးတာကြီးတဲ့ဒကာကြီးရှင်သောဘုရားမကြီးကကြောက်တော့ကို လူလိုက်တယ်လူရန်ဝတ္ထုပစ္စည်းတွေပါတခါကြီးတို့ကြည်အောင်မလားဒါဂွန်ယောကသွားထားတဲ့လူရဲ့ပစ္စည်းတွေနော်ချောက်တာပေါ့အဲဒါဆိုမရှိတော့ဘူးမရှိတော့ဘူးမရှိတော့ဘူးသွားဆောင်မြန်မြန်သွားဆိုပြီးတော့အဲဒါရှင်သောဘုရားမကြီးကိုထမ်းပြီးတော့အင်းဝ၄စိတ်မှာ၄ထိုးသားတွေပါတယ်အကုန်လုံးရှင်သားပိသဗေဒ္ဒယေအဲဒါ၄ဘုံကိုတင်းပြီးတော့အဲဒါရှင်သောဘုကိုခေါ်လာလို့ရှင်သောဘုကဟန္တာဝတိပြန်ရောက်လာတ
mere kajaro poino biyata ka dasyukala mabshiku dasyukala low kaune malo kaumu soro dibyadana ha vema shido solo shi milenda penya balidoma milena menga shen nagata ingo mabshire mabshire kama poino biyata ida maharasa ubatako tangi na tadana dukha doko Ida Maharasa Ubadako Tangi Natamana Dukha Doko Damadi Bede Yohodi Maharasa Miyato Menji Ida Indadana Ronai Ubadako Dagadi Tangi Natanga Ronin Tamana Dukha Doko Tumiyato Chanda Senya Siddhip Sejwe Sayane Dagasura Dagaro Menji Ida Shinagata Inga Milena Ubyora Ubadaka Kung Sebare Ma Era Pare Sayana dega chandale dudu, sayale dudu. Hola bidaye. Chandale dudu, sayale dudu, degama doka yoni, dudu kangaro miawi kazame. Oh. Era uba da garoye, gomere. Nadega, buido bidaye. Edilo goni biade, tema. Tadana doji, atueku, shima mido, divina magiga, tadana biu. ปัญญามาจีก็ตาตนาปิไม่ปัญญามาจีก็งาတို့ย่องเตท้องมาဆိုပြီးတော့ဒီရွယ်ချက်เนี่ยလဲပါတယ်တမတ္တရံဓမ္မညာနာတို့တို့ပြောပါဘုန်းကြီးတို့ပြည့်တိုင်းတဲလာဟန္တာဝတိရောက်ကောဟန္တာဝတိရောက်တော့နောက်တော့ရှင်သောဘုပြည့်မာကြီးကပြင်ပြင်မာကြီးဖြစ်သွားတယ်ဗောဟန္တာဝတိထိနှံကိုအုပ်ချုပ်ရတယ်အုပ်ချုပ်ရတဲ့အခါကျတော့ပြင်မာကြီးဖြစ်တဲ့အချိန်မှာရှင်သောဘုကသူကစဉ်းစားတယ်ဩငါကျေးဇူးရှိတယ်ဓမ
ตัวเนี่ยเป็นนั่นส่วนเนี่ยตัวก็ตะคุงกูเป็นตัวเนี่ยจีน่ะฮันดาวดีมันไม่จีนหู ไอ้นี่တော့ฮันดาวดีทีนังကိုဘသူကိုလွှဲရင်ကောင်းမတော့လို့လိုက်ကြည့်လိုက်တဲ့အခါကျတော့ငါဂျေဇုရှိတယ်တဲ့ငါဟန်ဒါဝဒီရောက်အောင်ပို့ခဲ့တယ်ဓမ္မဒရဆိုတဲ့ဘုန်းကြီးရှိတယ်အဲ့ဒီဘုန်းကြီးငါလူထွက်ခိုင်းပြီးတော့နတ်အမေဆိုပြီးတော့သူ့ရဲ့တမီးတော့နဲ့တကာတင်နဲ့နဲ့တကာတော်တဲ့တမီးတော့နှစ်ပါးရှိတယ်စောဘုံကအဲ့ဒါနဲ့တကာတင်လို့ခေါ်တဲ့တမီးအကြီးနဲ့ဟိုဓမ္မဒရဆိ
ဒီနေ့ကျွန်တော်တို့ဆိုတော့ဒုက္ခတုဓမ္မစေတီဆိုတဲ့ဘွဲကိုခံလိုက်တာဓမ္မစေတီတဲ့ဗာတယ်လည်းပြင်းတဲ့အေးငါရဲ့နှလုံးသားထဲမှာဗုဒ္ဓရဲ့တရားတော်တွေငါရဟန်းဘဝနဲ့အင်းဝမှာသင်ခဲ့တာဗိဓိကံ၃ပုံငါကျွမ်းကျင်တယ်အကြောင်းမို့လို့ငါရဲ့ယဉ်ထဲမှာဓမ္မစေတီတွေရှိနေလို့ငါဒီထိနန်းကိုဆံတဲ့ခါမှာရာမာဓိပတိ ဓမ္မစေတီမင်းတရားဆိုပြီးတော့အဲ့ဒီဘွဲနဲ့ဟန္တာဝတီထင်းနှံကိုအုပ်ချုပ်တာဓမ္မစေတီမင်းအဲ့ဒီဓမ္မစေတီမင်းလက်ထက်မှာဓမ္မစေတီမင်းလက်ထက်မှာတိန်နေသမုတ်ထားတာမအောင်မြင်မှုသူကဖုန်ကြီးလူတွေကြီးဆိုစာကတော်တော်တတ်တာတတ်တော့တိန်နေကိုဆစ်ဆီးကြည့်တယ်ဆွေကြီးဒီတိန်နေကမအောင်နာများတယ်သမုတ်ထားတာအဲ့ဒီတော့တိန်ကောင်းကောင်းတလုံးရှိတဲ့နေဆိုပြီးတော့ဓမ္မစေတီမင်းကတန်ကားတော့20နဲ့
ဒီမှာဆိုရင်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 
ရှင်ဘုရားတို့ပြန်လာတဲ့အခါကျတော့မှဘကိုးမှတိန်သမုတ်မယ်ဆိုပြီးတော့ဒါဘုန်းကြီးဖြတ်ပြောတာကလျာဏီတိန်သမိုင်းကအဲ့ဒါတန်ဃာတော်တွေလှုပ်ပေးလိုက်တာဒေမောနဲ့ကြွားသွားတာအဲ့ဒီရေသိမ်းမယဟန်ခံပြီးတော့ပြန်လာတဲ့အဲ့ဒီတန်ဃာတော်များနဲ့ဘကိုးမှတိန်သမုတ်တယ်ကလျာဏီမြစ်ထဲမှာရေသိမ်းမယဟန်ခံပြီးတော့ပြန်လာတော့ တန်ဃာရောမြဥဆောင်ပြီးတော့သမုတ်တဲ့ဒိမ်မို့လို့ကလျာဏီဒိမ်နဲ့ဗာဒိမ်နဲ့လည်းပြောအဲအဲ့ဒါဘီစီအဲ့ဒါတခန်းရလိုက်အဲ့ဒီမှာတေဟောကျွအနောက်ပိုင်းကလျာဏီမြစ်အနီးကကလျာဏီမြို့မှာဘုရားတို့ပြေးတဲ့ရှင်မယဉ်ကြီးတပါးရှိတယ်ကလျာဏီတိတ်တာမင်းနဲ့ဗာမင်းနဲ့လည်းဘီစီ 306ခုနှစ်မှာနန်းဆန်တာတကယ်ဖြစ်ခဲ့တဲ့အဖြစ်အပျက်ဘုရားတို့ပြေးတဲ့ရာဇဝင်မဟုတ်ဘူးပုံမြင်မဟုတ်ဘူး တကယ်ဖြစ်ခဲ့တာဘီစီ306ခုနှစ်မှာနန်းဆန်တဲ့ဘယင်ကြီးကလျာဏီဒိတ်တာမင်းတဲ့သူ့မှာညီတော်လေးတစ်ပါးရှိတယ်အရာဥတ္တိယတဲ့ညီကိုနှစ်ယောက်ကလျာဏီဒိတ်တာမင်းရဲ့အရာဥတ္တိယအဲ့ဒီကလျာဏီဒိတ်တာမင်းနဲ့ညီတော်အရာဥတ္တိယနှစ်ယောက်လုံးဟာငယ်ငယ်တုန်းကကလျာဏီရလို့အမည်ရတဲ့ဆရာတော်ဘုရားကြီးထံမှာကြောင်းတက်ခဲ့ရတယ်တဲ့ဘုန်းကြီးကြောင်းသားတွေဗါတယ်လဲ ရှေတုံးကရှေမင်းနေရာဘာကြောင်းသားလဲဘုန်းကြီးကြောင်းသားဘုန်းကြီးတို့မြန်မာနိုင်ငံမှာထင်ရှားခဲ့တဲ့ပင်ရှင်မသင်္ကန်းနာတင်ဘဝရှင်မင်းတို့မကြီးဆိုတာလဲဘုန်းကြီးကြောင်းသားပဲဒီဘဝမင်းဆိုတာလဲဘယ်ကြောင်းသားလဲဒီဘဝမင်းကပထမပြန်တော့အောင်လိုက်သေးတယ်သူကအဲ့ဒါကြောင့်ရှေတုံးကမင်းကောင်းမင်းမြတ်တရားဘုန်းကြီးတို့ပြေးတဲ့ဘုန်းကြီးကြောင်းမှာဖယားအရေးတရားအရေးသံဃာအရေးကိုခိုးပြီးတော့ ဖယားယုတ်တိမှုတရားယုတ်တိမှုသံဃာယုတ်တိမှုဆိုတာငငယ်လေးတည်းကသူတို့ကရတယ်ဘုန်းကြီးကြောင်းထွက်မို့လို့ဆရာသမားကလည်းဆုံးမထားတာဖယားယုတ်တရားမယ်တရားယုတ်တရားမယ်သံဃာယုတ်တရားမယ်ဒီလိုကိုအဲ့ဒါညီကိုနှစ်ပါးလုံးကလျာဏီတိတ်တာမင်းကအေရဥတ္တိယမင်းသားကကလျာဏီယဆရာတော်ဘုရားကြီးထံမှာဘုန်းတို့ပေးတဲ့အဲ့ဒီမှာစာပေတွေတင်တယ်စာပေတွေတင်ပြီးတော့ကလျာဏီတိတ်တာမင်းကဘီစီ306ခုနှစ်မှာမင်းဖြစ
ဘာမင်းသားတဲ့လဲအိရှေမင်းသားဖြစ်ကလျာဏီမင်းကြီးမင်းဖြစ်ကိုရတော့ဩငါဆရာသမားကျေးဇူးရှိတယ်ငါဆရာသမားကျေးဇူးရှိတယ်ယခုလို့ထင်းနေရတာဆရာသင်ပေးတဲ့ပညာနဲ့ငါထင်းနေရရတာဆိုပြီးတော့သူ့ဆရာတော်ကိုသူတိတ်ကြည်ညိုတာတိတ်လေးစားတာပဲ အဲ့ဒါနဲ့နေတိုင်းနေတိုင်းကလျာဏီယမထေကြီးအမှုရှိတဲ့တန်ဃာတော်တွေကိုနေစဉ်နေစဉ်ရွှေနှန်းတော်မှာဆွန့်ကတ်တယ်တဲ့နေတိုင်းဆုံးဖုံးပေးကြရတယ်ကလျာဏီယမထေကြီးနဲ့တင်္ဃာတော်များကလျာဏီတိတ်တန်မင်းကြီးကလည်းကြီးညိုတဲ့ပေးတိုင်အဲ့ဒါနေတိုင်းဆုံးဖုံးပေးကြနေတဲ့အချိန်ဘာဖြစ်တုံးလို့ဆိုတော့နောက်ပိုင်းပြဿနာပေါ်လာစေရန်အကြောင်းကကလျာဏီတိတ်တန်မင်းကြီးရဲ့မိဘရဲ့ခေါင်းက
ဘာဘာညာညာဖြစ်နေကြတယ်သူတို့ကမရှင်းမလင်းဖြစ်နေတယ်မကြီးနဲ့မဘာနဲ့ဘယင်သားအဲမကြီးနဲ့မကအဲ့ဒါနောက်ပိုင်းမှာတိတ်တိတ်ပုံတွေဖြစ်နေကြအောင်နောက်မီးလင်းနေရှေ့မီးလင်းနေတော့မသိဘူးပေါ့လေဇာတဲ့တော့အဲ့ဒါမရှင်းမရှင်းဖြစ်တယ်ပဲပါတယ်မရှင်းမရှင်းဖြစ်နေတဲ့အခါကျတော့အဲ့ဒါကိုဘိန်းတို့ဘိန်းတိုက်ကလျာဏီတိတ်တာမင်းကြီးကနောက်တော့စုံစမ်းလို့သိသွားအောင်သိသွားတဲ့အခါကျတော့သူ့ညီတော်ကိုကြိမ်းထားတယ်ဒီကောင်ကတတ်မှာဒီကောင်ဒီကောင်တော့ဖမ်းပြီးတတ်မှာဖြစ်မယ်လို့အဲ့ဒီလိုအတန်လေးလဲလွှင့်လဲလွှင့်လိုက်ကောเอยอุฏฏิยมินทาหะวินุปยิตัยตุตัมมาจောက်လို့နောင်တော်ဘုရင်ကြီးตัมมาจောက်လို့ထွက်ပြေးသွားတာชวยันသိမင်းနေနေขอပြီးတော့ထွက်ပြီးဟုတ်တော့มาตะปုံးနေတယ်ตะปုံးဖြစ်သွားတော့ตะปုံးဖြစ်သွားတဲ့ခါကျတော့ဟိုမှာတောထဲမှာตั้วနေရပြီမယ်လို့ဒီမိဘရဲ့ခေါင်းကြီးကိုနေတိုင်းတတိယနဲ့လွန်းဆွတ်တယ်တဲ့နေတိုင်းတတိယလွန်းဆွတ်တဲ့အတွက်ကြောင့်မို့လို့ဝိရုပိတัยအဲ့ဒါဘဲနဲ့လှုပ်တုံးလို့ဆိုတော့လူတယောက်ကိုစာရေးပေးလိုက်တယ်စာရေးပေးလိုက်တယ်ဆိုတော့ရှေးတုန်းကဘောပင်နဲ့စာရွက်တော့ရှိပုံမပေါ်ဘူးဘယ်မှာရေးတုန်းဆိုတော့ထမ်းဘူးတို့ပေဘူးတို့အဲ့ဒီပုံမှာကညစ်တန်နဲ့ရေးပုံရတယ်စာကလည်းဘလောက်ရှိတော့မသိဘူးကညစ်ထုတ်ကလည်းကညစ်တန်နဲ့ဒီထမ်းဘူးပေဘူးထုတ်ကလည်းတော်တော်ထူပုံရတယ်အဲ့ဒါကြီးယူလာပြီးတော့သပ်ပေးစမ်းမှာကွာမိဘရဲ့ခေါင်းကြီးစီကိုသပ်ပေးပေးစမ်းမှာသပ်ပေးပေးစမ်းမှာဆိုတော့သူ့လူယုံတော်ကအဲ့ဒီစာရေးယူပြီးတော့နန်းတော်ရှိအပေါက်ဆောင်ဘယ်လိုလုပ်ရကောင်းမလဲဘယ်လိုလုပ်ရကောင်းမလဲငါဝင်တော့ဘုရင်ကြီးတော့တတ်တော်ဆောင်နေပြီငါတတ်မှာ
โซดาบ่ยโดบ่ยได้ไอ้นี่มาอาจารย์ยะว่าได้เนไดในไดกัลยาณียะมะเทจีเนี่ยนอกบาตางาโดดิบะยิ่งชวนนั้นโดก็สมมุติไปจั่วได้ไอ้นี่တော့งานั้นเนาะวะမြို့တကားကစောက်ပြီးတော့နန်းတော်တကားဝါကစောက်ပြီးတော့ဘုံကြီးအတုလုံးမယ်တဲ့ဆိုပြီးတော့တခါတဲ့ခရုံတော်ဘာလို့ဓာတ်လဲဟာဘုံကြီးအတုဒီနေ့ခေတ်စကားနာပြောအင်ဘုံကြီးပေါ့ဗျာဘုံကြီးအင်ကြီးပေါ့ဗျာအတုတော့အစ်တော်မဟုတ်ဘူးဟာလား ဒေခာလမတင်မှုတင်လမ်းဝင်မှုပါဗျာအဲ့ဒါတခါကရုံတော်မင်းတင်ငန်းပါပြီးတော့စာပလီဝင်ရင်နဲ့ထည့်ပြီးတော့တင်ငန်းကြားထဲမှာဖွက်ပြီးတော့ခတ်တီဒီနဲ့တင်ငန်းယုံပြီးတော့စောင့်တယ်စောင့်နေတဲ့အခါကျတော့ကလျာဏီယမထေကြီးကလည်းရှေ့ကခေါင်းဆောင်ပြီးတော့ကြွလာတယ်ကြွလာတော့ကလျာဏီယမထေကြီးကကြည့်လိုက်တယ်ဩကလျာဏီတိတ်တာမင်းကြီးအာဂန္ဓုတဘာပင့်ထားတဲ့ထင်တယ်ဆရာတော်ကြီးကဒီလိုထင်လိုက်တာ
ตุเรสุบิรบดุบดุมามะเมไลหูเดบดุบดุมามะเมมิหูเดตะคะเนตังฆาระเนยอบิรปาละทะเบิ่มเมบุญโนปิยไตตุโกตังฆาโลเวเทียนยาเดเทียนละมะเทียนยาหูล่ะบาเวทาโลเลยเอติงงาเยอะเสยยาบะลောက်จี้ซงโซดาจี้ซังกะเลียนนี่ยะมะเทียนจี้กะเลยยะหันโลเวเทียนไลเดเดกะเลียนนี่ยะเดต ยะหันโลเวเทียนเด้ดาใบแม้โลตึกขะมะเตนนาบุตึกมะวินทาเด้ด้วยจอมโลตุติยะหันหุ่ยล่ะอะเทนเนาะคันไล่ย่าดาเวยะหันโลเดี๋ยวโลบ่ล่ะตึงงายเยอะเสยยังไอ้หลောင်ที่อย่างเปี้ยมาเด้เอ้อน่ะเนี่ยตะคาละตังฆาดิเนี่ยดูซ้อนဝင်ซ่าดาเวดูเลยซ้อนဝင်ซ่าพี่เด้คาจ้ะรอซ้อนซ่าโลพี่รอตุกะเลดิซาเป้บ่กูช้องเลยอ่ะเอ้อน่ะเนี่ยมิเปยะขောင်จี้กะซ้อนซ่าโลพี่รอกะเลียนนี่ยะมะเทจี้ยะแกกูรอดิซ้อนบ่เป
ချိန်မှာမိဖုရားကြီးကတန်ဃာတွေဆုံးဖုံးပေးတာတဲ့ဆုံးဟင်းတွေဆုံးတွေကိုလိုက်ပြီးတော့သိမ့်နေတာအဲ့ဒီခုနတော့ကအိုးတန်ဃာအတုအယဥဒိယမင်းသားရဲ့လူယုံရှိကိုရောက်လဲရောက်သွားရောအဲ့ဒီကိုတော့ကအဲ့ထဲမှာပါတဲ့စာကိုမိဖုရားကြီးကိုလှမ်းပေးတာမိဖုရားကြီးကလက်ကစီရည်နဲ့ဆိုတော့ဟင်းခွက်တွေကင်တော့ချော်ပြီးတော့ဓောက်ဆိုကြမဟုတ်ကြကြမဟုတ်ကြတဲ့အခါကျတော့ခေါမနန်းဆောင်တဲ့ကိုဝင်ကန်နီကလျာဏီဒိဋ္ဌမင်းကြီးကဘာဒီမြမိဖုရားကြီးမောက်မတွေဆူညာဆူညာဖြစ်နေလဲမသိဘူးတဒုံတို့တိုင်းတိုင်းနဲ့ဆိုလက်အကြည့်စာကလည်းအကြတွေ့လဲတွေ့ကိုချက်ချင်းလာမေရစာလေပြဆိုတော့စာလဲဖတ်လဲဖတ်ကြည့်လိုက်ရောအေယဥဒ္ဒိယမင်းသားကဘုန်းကြီးတို့ပေးတိုက်သူမိဖုရားကြီးကိုပေးတဲ့စာဖြစ်တယ်ဟာအဲ့ဒီမှာတခါတည်းမိုးမီးလောင်တာပဲဟာဒီစာဘယ်ရရတယ်ဒါဘသူပေးတာလဲဘာလဲညာလဲဆိုတဲ့အခါကျတော့ဟိုမှာဟိုမှာဟိုကိုတော့ဟိုကိုတော့ဆိုဖန်အဲ့ဒီကိုတော့ဖန်အဲ့ဒီကိုတော့ဖန်ဆိုတော့တခါတော့ဝိုင်းဖန်ရောဝိုင်းဖန်တဲ့အခါကျတော့မိရောတို့တို့ပြောဆိုပရိသတ်ရေကိုပြောမယ်တရားမရောက်ဖဲနေမယ်သာသနာအတွက်အသက်ပေးပဲအခန်းကရောက်အောင်မြင်မြန်သွားမှာဟုတ်လားအဲအဲ့ဒါနဲ့တခါတော့ဝိုင်းဖန်တော့မိရောမိတဲ့အခါကျတော့ဒီကောင်ကစဉ်းစားတယ်อืมအမှန်တိုင်းပြောရင်တော့အမှန်တိုင်းပြောရင်တော့ငါနောက်ပိုင်းမှကြံခဲ့တဲ့အေယဥဒိယမင်းသားလည်းမချောင်ဘူးကြံတဲ့လူတွေလည်းအကုန်သားခံမှာငါလည်းအသားခံမှာအဲ့ဒီတော့ဒီကလျာဏီဒိဋ္ဌမင်းကြီးဟာဆရာတော်ဘုရားကြီးကိုသိချင်ညိုတာပဲအဲ့တော့ရှေးသမင်းအပြည့်အားလုံးကိုဆရာတော်ဘုရားပေါ်ပုံချမယ်ဒီကောင်ကလည်းလှုပ်ပုံမှာကြည်စမ်းအဲ့ဒါဆရာတော်ဘုရားပေါ်ပုံချမယ်ဆိုပြီးတော့သူ့ကိုဖမ်းပြီးတော့ရှစ်လို့မေးလဲမေးရောဒီကောင်ကလိန်ရောဒီစာဟာဆရာတော်ဘုရားကြီးကပေးခိုင်းတာပါဆိုတော့ဟာဒီစာကဆရာတော်ဘုရားကြီးကပေးခိုင်းတာဆိုရင်ရေးထားတာကဆရာတော်ရေးတဲ့စာမဟုတ်ဘူးအေယဥဒ္ဒိယမင်းသားကရေးတဲ့စာဒါမြင့်ရင်ငါဆရာတော်ကငါဘက်ကမလိုက်ဖဲနဲ့ဟောသရဒိဋ္ဌဟိုကလျာဏီဒိဋ္ဌမင်းကလည်းအတွေ့အချောပုံချောပုံချောပုံငါဘက်ကမလိုက်ဖဲနဲ့ညီတော်ဘက်ကလိုက်တာကိုဘယ်လိုက်တဲ့ဆရာတော်သိမယ်ကျင်းပြန်ရောသူကလည်းဘဲလိုက်တဲ့ဆရာတော်သိမယ်ဆိုပြီးတော့ဘုန်းတော်ပြေးတိုင်ဘဲနဲ့လှုပ်တုံးဆိုတော့တွန့်ចောင်းလိုက်သွားကြចောင်းလိုက်သွားပြီးတော့အဲ့ဒါအဲ့ဒီကလျာဏီယမထေကြီးကိုဖမ်းစေ gain ဘုန်းတော်ပြေးတိုင်အဲ့ဒီမှာတခါတည်းဖမ်းမှလျော်လာလို့ဘယ်မှာဖမ်းတာလဲဘေးဘဲចောင်းမှာတုံးလို့တော်သေးတာပေါ့ထဲ့ပြောနော်တော်ကြဘဲចောင်းတုံးဆိုတော့ចောင်းမှာကြီးရန်သုံးမချနဲ့ဟိုကလျာဏီမြို့မှာဖြစ်တဲ့ចောင်းမှာကလျာဏီယចောင်းမှာအဲ့ဒါတခါတည်းဘာဖမ်းတော့ဇာတော်ကြီးကသိတယ်ဇာတော်ကြီးကသိတယ်
ပြဿနာတော့ဒုက္ခပဲငါရှိတော့တဲ့တယ်လာပြီအဲ့တော့ငါဘယ်နဲ့လောက်ကောင်းမလဲမဟုတ်ဘူးလို့မဟုတ်ဘူးလို့ပြောလို့ရှင်မရဘူးလားရတယ်ဟုတ်မှမဟုတ်ဖဲနဲ့ဟုတ်ရလားမရင်တည်းသူမဟုတ်ဘူးဆရာတော်ကြီးပြီးတဲ့စားမဟုတ်ဘူးတကယ်ဆရာတော်ကြီးတည်တယ်လားဆရာတော်ကြီးကလျာဏီရဆရာတော်ဘုရားကြီးဘာမှမသိတကယ်စားဒါပေမဲ့လို့ဘုန်းကြီးပြောနေတာဒီနေရာမှာဒါဝင်းကြီးစားတော်ပြန်ပွဲဝင်း
ဒီနေရာမှာငါစကားတခွန်မှလိုက်တာနဲ့အကုန်သိမှာဟုတ်သလားမဟုတ်လားငါစကားတခွန်မှလိုက်တာနဲ့အကုန်သိတော့မှာပဲအကုန်သိတော့မှာပဲအကုန်ပြုတ်လိမ့်မယ်အဲ့တော့ငါမှလို့မဖြစ်ဘူးငါအမှားခံလို့မဖြစ်ဘူးဝင်းနီးဝင်းနီးဘုရားတို့ဘုရားတိုင်ငါပျော်ကားကြောက်ငါမဟုတ်ဘူးလို့ညင်းရင်အကုန်ဖမ်းတော့မယ် ဟိုကောင်လည်းတည်မဟိုအရာအုပ်ဒီရလည်းတည်မနောက်ပါချွေးရတည်မအကုန်တမ်းမှာရွှေခွန်နေစေငါစကားမလို့မရဘူးငါစကားမလို့မရရှေးစီတော့ဘာမှငါဖြည့်ရှင်းချက်မထုတ်ဘူးငြိမ်ငြိမ်လေးနေတာကောင်းတယ်တဲ့ကလျာဏီရမထေကြီးကဘာမှဖြည့်ရှင်းချက်မထုတ်ဘူးဘုန်းတော်ပြည့်တဲ့ငြိမ်ငြိမ်လေးအဖမ်းခံလိုက်လာတယ်အဖမ်းခံလိုက်လာလိုက်လာတဲ့အခါကျတော့ဟာအဲ့ဒီမှာတခါလေ ကလျာဏီတိတ်တာမင်းကြီးကလေဟာစိတ်တွေဆိုးတော်တယ်ဖြစ်ငါကတော့တကယ်ဆရာသမားဆိုပြီးတော့ကြီးညွန်လုံးလို့ကိုယ်ွယ်ထားတာဟင်ဘယ်လိုက်တယ်ဘယ်လိုက်တယ်ဆိုပြီးတော့ဒီမှာဘယ်နဲ့လှုပ်ထားတော့ဆိုတော့ဘုန်းကြီးတို့ပြေးတတ်ရဲ့အဲ့ဒီမှာတခါလေစီအိုးကြီးတဲ့ဘာအိုးကြီးတဲ့လဲစီအိုးကြီးပွက်ပွက်တခါတော့စူအောင်တဲထားလားစီအိုးထဲမှာဆင်းတရားမှာစီအိုးထဲခုံချခိုင်းမှာ အမလီရက်ဆက်တာဘုန်းကြီးတို့ပြေးတတ်ရဲ့တတ်တာတော့ရိုးရိုးမသားဘူးစီအိုးတဲ့ဆင်းတတ်တာအဲ့ဒါစီအိုးကြီးပေါ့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 ဆိုတဲခွာဟေကောင်းနေမင်းမင်းမိတို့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 တည်တယ်ကလျာဏီရမထေကြီးကလည်းပဲကဲမတတ်နိုင်ဘူးမတတ်နိုင်ဘူးငါစကားမှလိုက်တာနဲ့ပြဿနာတွေအကုန်လုံးရှောက်ကုန်လိမ့်မယ်အမှားမခံဘူးငါမဟုတ်ဘူးလို့ညင်းရတယ်သို့တော်လည်းပဲငါမဟုတ်ဘူးလို့ညင်းလိုက်တာနဲ
ဝိနည်းသာသနာဘာသာသနာလဲဝိနည်းသာသနာဝိနည်းကိုလုံးဝအစုံးမခံဘူးဘုန်းတို့ပြည်သားရှိပါသေးတော့တဲ့အဲ့ဒါနဲ့အကြောင်းကနေပြီးတော့ဖန်တဲ့အတိုင်းပဲလိုက်ကြွားတော့မူလာပါတယ်တို့တော်ရှိခါဆိုတော့ဘုရားကြီးများကတော့အမြဲတမ်းတတိပဋ္ဌာန်တရားကျင့်ကြံကြိုးကိုအားထုတ်နေတဲ့ပုဂ္ဂိုလ်ဆိုတော့ဘုန်းတို့ပြည်သားရဲ့အဲ့ဒါတခါတဲ့တတိပဋ္ဌာန်တရားရှုမှပြီးတော့လာတာလာတော့ခုနတော့ကစီအိုးကြ
ကြီးကလည်းပွပွဲဆူနေပြီးအောက်ကထိုးတဲ့မိတွေကလည်းရဲတောက်နေတာပဲအဲ့ဒီအချိန်မှာဘုန်းကြီးတို့ပြေးတိုက်ဆရာတော်ဘုရားကြီးကိုစီအိုးတဲ့ကိုဆင်းခိုင်းနေတဲ့ဆင်းခိုင်းနေအခါကျတော့ဆရာတော်ဘုရားကြီးကဆင်းပါတယ်ဒါပေမဲ့လို့ရှုမှတ်မှုတတိပဋ္ဌာန်တရားကလုံးဝလက်မလွတ်ဘူးလက်မလွတ်တော့6အကြွစီအိုးတဲ့ကိုအဆင်းပါအဲ့ဒီတရား6ကလည်းအလို့စီအိုးတဲ့ကိုမရောက်ခင်မှာရဟန္တာဖြစ်သွ
那看到杨娜撇过，杨娜嘞撇，杨娜撇比嘛西欧嘞有价，价嘞价个嘛不落伍个，三只股一路个 A 呢嘞，偏带来嘞西欧嘞，偏带来比如等下嘛嘞，提的呢，一代嘛带也比如，哎你嘛，格雷亚尼亚美女个等下好了，格雷亚尼亚美女个把楼打了，打比么么亚伯比也打伊莫尼啦，把偏的打嘞，莫尼打我，哎啦，把的亚好啊，不留嘛么亚伯的看着莫尼啦。没有我们的没心大没心大说的哎呀的卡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 的哎呀的那叫那批给不来看家的暖路里到马路就他的快快里里贴他的暖路里暖路我们不得不留不看暖暖里不别哎呀暖路那样的人口啊拉了把他拉了嘞人口啊拉比的旁观的看里暖路到马路所比的人口啊那样的拉拿了哎呀我暖叫那个下了老暖叫那个弄个的可能不要老搞的哎呀我到没快车嘛到我们那地方拉拿我们那时候人口我连的到比的
นั่นดูเรื่องนี้ตากันที่กันอากุตุกันเวลาไปยังไงบ้ามาไม่พูดเลยเลยอากุตุกันเล็กเล็กด่าด่าลีกูไล่ด่าพี่เอาไล่ด่าเนี่ยแต่ขาตัวอะไรไปหัวมาจ้าวอะไรลีนั่นดูก็เท่าไปก็เท่าเลยบ้ากันจ้าวอะไรเลยแต่ขาเรื่องของจ้าวอะไรเอ๋ดีอากุตุกันตัวดีด่าโอ้เดี๋ยวจะได้ด่ากูด่ากูเอร่าส่วนน้องไม่ได้ไหนกูงาอดีตก็วุ่นวิ่งสิ่งนั้นใช่ไหมเด็ก ชอบีโร่พี่โน้บีเนาเด็กเขาเปลี่ยนเส้นนะไม่ต้องใช่เนี่ยกว่ากูเส้นไหมเนาเด็กเขาเปลี่ยนเลยเส้นเลยเส้นอ๋อเอริมันเองเป็นยังไงบ้างสามเอร่าบารุงวุ้ดจุ้ยบาลเล่ไปยังไงจุ้ยสิลูซาลายาระเขาจะมั่งแล้วแต่จังพี่โน้เลดี้บันดี้ด่าเสียมาวิ่งกับวิ่งไปยาวเย่จังด้วยดงเว้พยายามต่อเลยเสียงเลยไม่เลย ด้วยเจ้าเมียมุดด้วยเล่เล่มาลุดด้วยเจ้าขลาเร่เจ้าท้าวท้าตาหน้าเมียข้อกุดอบว่ามูอาบิวจานอในเส้นยี่มันแต่ยังเบียช่อเสียงเจี๋ยเวจุ้ยเสียงวมียวผู้รู้เวลาตัววามยังขวัญชาวเนปาลลงเจนต้องเอเชียอากงขันลุนยุนวันยุนยิมเป็นมาเยเวจุ้ยเบจ้าเทียงกัตวาพยา เทียนชาเว้นดอจดีบาลานามาเอจอบูนามันเดนูเมียอาบอวดีเบียงเชียงวิเวดอลแต่ที่บันทึกเสียงมังยิกาเจ้ามังยิกาวิเวดอชนะบาลีท่าเดชิดาเววุ้ยจุ้ยใช่ละพยายามเรามาวิเวดอชนะบาลเลยวิเวดอเป็นบาลเลยไก่เส้นเอเส้นอ่ะพูดโนบิดาคาร์เรปรินิวันสังโยปรินิวันสังลูบีเลบีโอ ยานาพี่ต้องมาเล่นดิวเอริยันยูว่ามาบิวเฮ้โฮก้าโฮก้าเต็งเอาวันเนี่ยก่อนลากี้อะไรก่อนเลยอะไรก่อนเลยล่ะตั้งโตไม่ไปมันไม่ไปเนี่ยโตไม่ไปชาโรจีอัลลาวเลยเป็นซีโอจีนี่ก็เสียทุกเสียทุกพี่ดูพี่ดูไปยังไงเบโกมิโอรุสุโรเอริอัลลาวเนี่ยเอริอัลลาวก็เลยยานีมีเทมิโอระเป็นมีเทมิโอระเลยจริงจังชาโรจีอัลลาวอยู่ กูน่ารู้งะซาลาบูเร่พ่อหนี้ตุตังอาดูโลลาเร่เอาล่ะแต่ข้าได้เมียดอมโยเอริมานัดดีสิสูเร่เร่บาร์ดีสิสูเร่มีสาวนัดดีสิสูเร่เร่งาดูเอ็มมีเทโกเจเกตดีลาตมานีเปียญะติงขันตัวลงอ่ะเปียสงนมุดอกเสียหน้าจีเอาล่ะมีอะไรจ้าจ้าหน้าแต่จัวมาแต่จัวเป็นเนี่ยเปียสละขันที่เราเลิฟยี่เด็ดที่เชื่อมายังกู ตะขาเนี่ยอะไรมาเมื่อสาวนาดีกว่าดองสาวนาดีดองสาวนาดีอากงลงสิสูจ้าหัวเลยนาดีสิสูดอ่ะมาลูดองลูสูดอ่ะพี่ลูกพี่ใหญ่แต่ขาเนี่ยอะไรมาเมื่อยี่ดีเชียนเดล่ะปารีเชียนเดล่ะยี่ได้ใช่มาหอบเพนเนี่ยกัลยาณีเมื่อยี่ฮะดีดันนี่เบบีโร่วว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 ว
me. Pamenele. Pinina menga data. Brudele. Eh, data being let him a hori bohan out in Nebula Yuma, the cape shake a wood. Era Pagangan is near like the Yiji Yala Vido, Namas on Level Way, Chile. Ah, boy, do you do Maharaja, Yadomini, the Yankong Shiming and Apia party, Ausuri, Vari Domi, or Wela, Eddie Yiji. Ilavido, now Uchile, now Uma, Payanjo, one Sendulo, Google had a tweet. တွေ့လဲတွေ့ဒီပယင်ကြီးကဘေးတင်နက်ခတိုက်ရိုက်တတ်စင်အလုံးယုံနေပယင်ကြီးတိတ်တာပယင်ကအဲ့ဒါနဲ့သူကမင်းကြီးဇာတာတော်ဆစ်ပေးမယ်ဟာဆစ်ပါဆရာကြီးတို့ဆရာကြီးတို့ဘယ်ရလဲဗကံကဟာဗကံဆိုလှုပ်ပါလှုပ်ပါဆစ်ပေးပါဆိုတော့ဇာတာဆစ်တော့ဖြီးတော့တာပေါ့ဟာမင်းကြီးဇာတာညနေတယ်အကွက်ဝင်အောင်တို့တော့လှုပ်တာမင်းကြီးဇာတာညနေတယ်ဘာဖြစ်လို့ညနေတယ်လဲဖေဟာနန်းဦးမှာအသေးဖေ
ကိုယ်ကဘုကိုချောင်းနဲ့သွားပြီဆိုတဲ့ခါကျတော့အဲ့ဒါတခါတည်းမင်းမိန်နဲ့ဘုန်းကြီးတို့ပြေးတာကြီးနောက်ဦးကဖရာတွေကအကုန်လုံးချီးသမျှဘုကိုဟန်သာဝတိမြို့မှာရှိအကုန်မောင်းကျင်းနဲ့လက်ခတ်ပြီးတော့ဖရာတွေအကုန်ဘုကိုချောင်းကြီးနဲ့သွားပြေးချတာလားသွားပြေးချတာအဲ့ဒီချောင်းထဲမှာအဲ့ဒါနဲ့ဇလဲထော်ယောဟန်သူကြီးရဲ့တမီးတလားထော်တဲ့မော်မလေးကယေဆင်းချိုးတာယေဆင်းချိုးတော့အဲ့ဒါဖရာတွ
ဲ့ဒါဘဂိုးမြို့မှာဟန္တာဝတိမှာကြီးညာထားတာဖရာမရှိခိုးအောင်ဖရာမကိုကိုရအောင်တရားမကိုကိုရအောင်တန်ခါဖရာတရားတန်ခါဘာမှမရှိဘူးသုံးနှစ်တည်းဘယ်နှစ်နှစ်လဲဘုန်းတော်ဘုရားသာအမလေးအဲ့ဒီသုံးနှစ်အတွင်းမှာဘဂိုးဟန္တာဝတိနေပြီးတော့ဘာဖြစ်တယ်လဲကိုးချိန်ငရင်လှုပ်တယ်တဲ့ငရင်ဘယ်နှစ်ချိန်လှုပ်တယ်တဲ့တော်လဲတန်နေကြရတယ်တဲ့လောင်မီးတွေကြရတယ်တဲ့ဟာတခါတည်းမိဘေးတွေသင့်တယ်တဲ့ယရနာပြောက်တဲ့အချိန်မှာဒါတွေလာတာပဲလာသလားမလာဘူးလားဘုန်းကြီးတို့မြန်မာနိုင်ငံမှာအခုယောဂဘေးကြီးတွေတဘာဝဘေးအန္တရာယ်ကြီးတွေမတွေ့ကြုံရဘူးဆိုတာတတိုင်းသုံးဓာတ်ကာထားလို့တတိုင်းဘယ်နဲ့ထားလဲဗုဒ္ဓတတိုင်းဓမ္မတတိုင်းသံဃတတိုင်းဆိုတတိုင်းကြီးသုံးဓာတ်မကာထားဘူးလားအဲ့ဒီတတိုင်းနေတာရိုက်ချိုးလိုက်ပျော်လဲလိုက်ရင်တော့ဘိန်းတို့မရေတိုင်းလာလိမ့်မယ်ဘေးပေါင်းစုံတွေအခုကံကောင်းနေတာတတိုင်းသုံးဓာတ်ကာထားလို့ကံကောင်းနေတာဘာဖြစ်လဲအေးတတိုင်းသုံးဓာတ်ကာထားလို့ကံကောင်းနေတဲ့အတွက်တတိုင်းတော့ရိုက်မချိုးချာနဲ့လို့နော်ဘယေသာရေအေးအဲ့ဒါတတိုင်းရိုက်ချိုးတော့လာလိမ့်မယ်မကြဘူးစုံနာမီဆိုလားဘာနာမီဆိုလဲမသိအဲ့ဒါတွေလာလိမ့်မယ်မကြဘူးဒီတိုင်းဆိုရင်တော့အဲ့ဒါကြကြတတိထဘကိုးမှာတခင်ဖြစ်ခဲ့ဘူးတဲ့အဲ့ဒါမိဘတွေတဲ့ငရင်နေလို့တော်လဲတာနေကြဟာအဲ့ဒီတော့မှဟိုကောင်းမလေးကတလားထော်ဆိုတဲ့မွန်မင်းသမီးလေးကမဖြစ်တော့ဘူးဖခင်ပြန်ကိုးကွယ်မှာပဲဆိုပြီးတဲ့အဲ့ဒါဖခင်ဒီအကုန်လုံးတခါလေးပင့်တင်သွားပြီးတော့အိမ်မှာဘုရားရှိခိုးဘုရားရည်တမ်းပဲဟာဘုရားရှိခိုးကမလားဆိုရှာဖြတ်မယ်ဆိုလာဖမ်းတာလာဖမ်းတော့လိုက်သွားတယ်အဲ့ဒီကောင်မလေးကလည်းလိုက်သွားပြီးတော့အဲ့ဒီမှာသွားတဲ့ကဘုန်းကြီးတို့ဘုရင်တိုင်မေတ္တာနဲ့သွားတာဘာနဲ့သွားတာလဲပြီးတော့တရဏဂုံနဲ့သွားတာဘာနဲ့သွားတာလဲအာဗုဒ္ဓတရဏဂုံကိုလုံးချုပ်အကုန်ဘေးကင်းပြီဆိုတဲ့အတိုင်းပေါ်ဘုရားအိမ်မော်ကရှင်းတဲ့ကသူ့ကိုယ်သူတရဏဂုံတင်သွားတာသူ့ကိုယ်သူမလုပ်သွားတာလဲမင်းနှမ်းမြင်လဲရောက်လဲရောက်ကောအဲ့ဒီတလားထော်ကိုတခါတဲ့ကောက်ရိုးတွေနဲ့အုပ်ပြီးတော့ဆင်ရိုက်နဲ့နင်းတတ်တာဘယ်ဆင်ကြီးနောက်ပြန်လဲရှေ့မတူရှေ့မတူတော့မှအဲ့ဒီမှာဟိုအကြီးကြီးတွေကပြောတယ်မင်းတရားသူ့မှာအဆောင်ကောင်းရှိတယ်အဆောင်ကောင်းရှိတယ်ဒါကြောင့်ဆင်မနှင်းတာတောင်းရအောင်တောင်းဆိုတဲ့အခါကျတော့မှဆွဲထုတ်ပြီးတော့တောင်းတာပေးအဆောင်ကောင်းနင်းဆင်မနှင်းမှုပေးအဆောင်ကောင်းဆိုတော့ရှိတယ်ဟိုကောင်မလေးရလည်းမလိမ်ဘူးရှိတယ်မလည်းပြောဆိုတော့ဖရာတရားတန်ခါယရဏသုံးပါယရဏဘယ်နှပါလဲဒါပဲမင်းကြီးဖရာတရားတန်ခါယရဏသုံးပါဘုဒ္ဓတရဏံကိစ္ဆာမိဓမ္မတရဏံကိစ္ဆာမိတန်ခါတရဏံကိစ္ဆာမိဒါဆိုပြဟမ်အကြီးကြီးတွေပြောတော့ရှာကြီးတွေပြောတော့ဖရာကအသက်မရှိဘူးဆိုအသက်မရှိဘူးဂုံရှိတယ်ဩဖရာအသက်မရှိဘူးလေရှိသလားဘာရှိလဲဂုံရှိတယ်မင်းကြီးဖရာမှာဂုံရှိတယ်ဘာကုံလဲပြောဆိုတော့ဣတိပိသောဂျောတ္တတာဘုံတော်၉ပါးဘုံတော်ဘယ်နှပါးလဲသောဘဂဝါထိုရှိဘုံတော်တခင်ရှင်တော်များဘုရားကြီးသည်ခါတဲ့ဂျောတ္တတာအရဟံဆပြီးတော့ခါတဲ့ဂျောဆံသွားတာဘုံတော်၉ပါးဂျောတ္တမင်းကြီးအဲ့ဒါဆိုရင်တဲ့ညဘုရားတွေကအသက်မရှိဘူးလို့ဂုံရှိတယ်ဆိုငါဂုံထင်ရှားအောင်ပြစမ်းပါတဲ့အေးပြမယ်ဆိုပြီးတော့တစ္ဆာဆိုတာဘဂဝဟန္တာဝတိနေပြီးတော်ကြီးမှသာသနာတော်ကြီးပြန်လဲထွန်းကားအောင်မယ်ဆိုရင်လောကဘာလနတ်တွေကြီးမနေကြပါနဲ့သာသနာတော်နတ်တွေကြီးမနေကြပါနဲ့ဒါလားတော်ကတစ္ဆာဆိုပြီးငါဒီငယ်ငယ်လေးတွေက၅ပါးသီလနဲ့တရဏဂုံမြဲခဲ့ပါနဲ့ဒီတစ္ဆာသက္ကမှန်လို့ရှိရင်အိမ်မှာပင့်တင်ထားတဲ့ဘကိုးချောင်းတွေကဆယ်ထားတဲ့ကြောက်စင်းတို့ဘုရားရှိစုကြွားတော်မူစေတည်းလက်အုပ်ရှိပြီးတော့လှမ်းပင်တာဘေးတိုင်းကြောက်စင်းတို့ရှိစုတန်းစီပြီးတော့ကောင်းငင်ကကြွလာတယ်တဲ့နတ်တွေကပွေလာတာဘသူတွေပွေလာတာလဲနတ်တွေကိုမမြင်ရဘူးမြင်ရလားအဲ့ဒါတခါတဲ့မင်းရဲ့ရာဇပလင်မှာအဲ့ဒီကြောက်စင်းတို့ရှေ့ဆိုတဲ့ရင်သုံးတာအဲ့ဒီတော့မှဟိုမင်းကြီးကယုံတာဩတကယ်ဟုတ်တယ်ဟုတ်တယ်ဆိုတော့မှကဲလာဆိုပြီးတော့အဲ့ဒါသူ့ကိုဆွတ်ထုတ်ပြီးတော့အဲ့ဒီအမျိုးသမီးကိုသုဘတာဒေဝီဆိုတဲ့ဘွဲတဲ့စိတ်နာမပေးပြီးတော့နသာအိုးတွေနဲ့ရေချောပြီးတော့မြေပြန်ခေါင်းကြီးမြှောက်တယ်မြေပြန်ခေါင်းကြီးမြှောက်ပြီးတဲ့အခါကျတော့မှအဲ့ဒီဖယားရှေ့ဆိုကိုဘိတော်ဘိရေတိုင်းဌာပနာပြီးတော့စေတီတဲတာကောင်းငင်ကပြန်လာတဲ့ဖယားမို့လို့ကြိုက်ပေါ်တဲ့ပေါ်ဆိုတာပြန်တာကြိုက်ဆိုတာဖယားကောင်းငင်ကပြန်လာတဲ့ဖယားရှိစုကိုဌာပနာတည်ပြီးတော့တည်ထားတဲ့ဖယားမို့လို့ကြိုက်ပေါ်ဖယားတဲ့ဘာဖယားတဲ့လဲဘကိုးမှရှိတယ်ဘကိုးမှရှိတယ်ခဏိထက်တာအောင်ရှိတယ်ဟိုးဂျိုးမရေခဲတဲ့ကနေလှမ်းကြည့်လဲဟိုလေကွင်းကြီးထဲမှာတည်ထားတာတွေ့တယ်မဟုတ်လားရန်ကုန်ဘက်သွားလို့ရှိရင်လေဓာတ်တော်ကျုပ်ပုံတရံစေတီကြီးလှုပ်ထားတာအခုဒက္ခိဏသာခာကြောင်းနဲ့ဒက္ခိဏသာခာဖရားတဲ့အဲ့ဒါကကြိုက်ပေါ်ဖရားအဲ့ဒါပါဖရားလဲအဲ့ဒါတိတ်တမင်းကြီးနဲ့ဇူလသုဘဒသုဘဒဒေဝီတို့တည်သွားတာဘုန်းကြီးတို့ပြေးတိုင်းဒါဘကိုးမှတကယ်ဖြစ်ခဲ့သောတမိုင်းကြောင်းတစ်ခုပဲအဲ့တော့ဘုန်းကြီးပြောချင်တာကအဲ့ဒီလိုဖရားတရားတန်ခါယရဏသုံးပါးကိုအဲ့ဒီလိုလှုပ်လာလို့ရှိလို့ရှိရင်
အခုဗာလဲမြေဆောင်တဲ့စိတ်ဆိုးတယ်ဗာလဲစိတ်ဆိုးတယ်ကလျာဏီမြည်ရည်ဒီတန်နေကြပြီးတော့ဝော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 နဲ့တခါတော့អော်ပြီးတော့တက်လာရေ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 တက်လာတော့ဟိုကတရင်လာပို့တဲ့မြင်းနေနဲ့မင်းကြီးဗျာအချိန်မို့အခါမို့ဖွင့်နေမြည်ရည်တွေရှမ်းတက်လာပါလားဗျာမြည်ရည်တွေရှမ်းတက်လာပါလားဗျာဟာဘာလို့ကြောင်လဲဘာလို့ကြောင်လဲဘာလို့ကြောင်လဲအဲ့ကြတော့မှဘာလို့ကြောင်လဲဘာလို့တဲ့ဖို့လို့မရဘူးတဲ့လေတခါတည်းလာတာတရည်နေတက်လာတာအဲ့ဒီခါကျတော့ဘုန်းကြီးတို့ပြည်သားကြီးကံများဟာနှိပ်ပြီဆိုရင်တော့သွားပြီထပ်ပြီးတော့အာကုတ္တကံတစ်ခုလွန်ကျူးတယ်ဘယ်လိုလွန်ကျူးတုံးဆိုတဲ့အခါကျတော့အဲ့ဒီမှာသူ့နားမှာရှိနေတဲ့အကြံဘေးပုဂ္ဂိုလ်တွေကမြတ်တော်မင်းကြီးတဲ့အဲ့ဒါမြေဆောင်နတ်တွေစိတ်ဆိုးလို့အဲ့ဒီလိုဖြစ်တာအဲ့ဒီတော့မြေဆောင်နတ်ကိုပူဇော်ရမယ်တဲ့ဘာကိုပူဇော်ရမယ်တဲ့လဲအေကိုလှုပ်တဲ့ပြည့်ကိုတောင်းမှန်မယ်လို့စိတ်မကူဘူးတောင်းမှန်မယ်လို့စိတ်မကူဘူးအဲ့ဒါမြေဆောင်နတ်ကိုပူဇော်ရမယ်ဆိုတော့ဟဲကောင်းနေလှုပ်ဟလှုပ်ဟဘယ်လိုပူဇော်ရမှာတော့လှုပ်ကြပါဦးခဆိုတဲ့အခါကျတော့မှအဲ့ဒါဒီမင်းဟာမဟုတ်ဘူးတဲ့အရှင်မင်းကြီးရဲ့သမီးတော်ဒေဝီတဲ့သမီးတော်လေးနာမည်က12နှစ်ပဲရှိသေးတယ်အဲ့ဒီ12နှစ်အရွယ်ဒေဝီလေးကိုဖိန်းတို့ပြေးသားကြီးနတ်သမီးအဝတ်စားတွေဆင်းပြီးတဲ့အခါကျတော့အဲ့ဒါမြေဆောင်နတ်ကိုပူဇော်ဖို့ဆိုပြီးတော့အိုးတစ်လုံးနဲ့ထည့်ပြီးတော့ရွှေအိုးကြီးတွေကိုထည့်ပြီးတော့အဲ့ဒါမျောရမှာဒီကနေ့ခေတ်စကားနဲ့နားလေအောင်ပြောရင်တော့ချောင်းစာကျွေးတာတို့မြစ်စာကျွေးတာတို့ကြားဖို့တယ်မို့လားအဲဒီလိုပေါ့ဗျာသူတို့ကတော့အဲ့ဒါဟိုမြစ်ဆောင်နာကိုပူဇော်တယ်ဆိုပြီးတော့အဲ့ဒါဒေဝီလို့ခေါ်တဲ့ဆယ်နှစ်နှစ်ရွယ်သမီးတော်လေးကိုဘုန်းကြီးတို့ပြေးသားကြီးအဲ့ဒီမှာတခါလေနတ်သမီးအဝတ်စားတွေဆင်ရတယ်ရှင်ပြီးတော့အိုးကြီးတစ်လုံးနဲ့ဂရယန်ကြီးမြစ်ကြီးကလည်းတက်လာပြီးတေးရင်နဲ့ခေါ်မှာအဲ့ဒါသမီးတော်လေးကိုအဲ့ဒီချောင်းလေးကိုမျောလိုက်တယ်စာလည်းရေးလိုက်တယ်ကလေးရည်တိတ်တမင်းကြီးသမီးတော်ဒေဝီမြေဆောင်နတ်သမီးကိုမြေဆောင်နတ်ကိုဆက်သားပါတယ်ဆိုပြီးတော့အဲ့ဒီသမီးတော်လေးရဲ့လိမ့်လိမ့်လေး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 နဲ့အိုးကြီးနဲ့ပါသွားတော့ဘုန်းကြီးတို့ပြေးတိုင်းဒီခိုးကျုံးကိုလက်ရရင်ပတ်ပြီးတော့ရောဟဏတိုင်းမဟာဂါမနေပြီးတော့မဟာဂါမနေပြီးတော့အနည်းကတောလကလို့ခေါ်တဲ့ကြောင်းကြီးဆိုင်ပါတယ်ပေါ်မှာကြောင်းအောက်မှာဆိုင်ကန်းပေါ်မှာတန်ဃာတွေရှိတယ်တန်ဃာတွေသင်းသုံးတဲ့ကြောင်းအဲ့ဒီဆိုင်ကန်းမှာသွားပြီးတော့တခါလေဒီအိုးကဆက်ဆက်မသွားတော့ဘူးအဲ့ဒီမှာလဲနေတာလဲနေတဲ့အခါကျတော့အဲ့ဒီမှာစိတ်ကမ်းမှုကသွားတွေးတဲ့အခါကျတော့ရှင်းကြည့်တော့စာတန်းဖတ်တော့ဩကလျာဏီတိတ်တမင်းကြီးရဲ့သမီးတော်ဒေဝီပဲဆိုပြီးတော့အဲ့ဒီကလေးလေးပွေတင်သွားပြီးတော့တောလက်ကစိတ်ကမ်းကြောင်းရှာတော့ဘုရားကြီးထာမဒီကလေးခဏအထားရတယ်ဒီကလေးခဏအထားပြီးတဲ့အခါကျတော့မဟာဂါမနေပြီးတော့ကိုသွားသွားပြီးတဲ့အခါကျတော့အဲ့ဒီမဟာဂါမနေပြီးတော့မှတိုင်းပြည်အုပ်ချုပ်မင်းလုံနေတာကကာကဝဏ္ဏတိတ်တမင်းကြီးတဲ့ဗာမင်းကြီးတဲ့လေကာကဝဏ္ဏတိတ်တမင်းကြီးကိုသတင်းသွားပို့တဲ့အခါကျတော့ကာကဝဏ္ဏတိတ်တမင်းကြီးကငါဘုံငါကံနဲ့ငါနိုင်ငံကိုရောက်လာတာခေါ်လာခဲ့အဲ့ဒီသမီးတော်လေးဆိုပြီးတော့အဲ့ဒါခေါ်လာပြီးတော့ဘုန်းကြီးတို့ပြည်သားအရွယ်ရောက်လာတဲ့အခါကျတော့ကာကဝဏ္ဏတိတ်တမင်းကြီးကမဟာဝိဟာရဒေဝီလို့ဝတ်ပေးပြီးတော့မိမယခေါင်းကြီးမြှောက်တယ်မိမယအရာမှထားပြီးတော့အဲ့ဒီမဟာဝိဟာရဒေဝီနဲ့ကာကဝဏ္ဏတိတ်တမင်းကြီးတို့ကသားတော်နှစ်ပါးမွေးတယ်တဲ့သားတော်ဘယ်နှပါးလဲအဲဒုဋ္ဌဂါမဏိမင်းကြီးနဲ့သရတိတ်တမင်းကြီးတဲ့ဒီမင်းကြီးနှစ်ပါးကတော့သာသနာပြုရှင်မင်းကြီးတွေတီဟိုရာဇဝဲမှာသိက္ခိုလ်ထင်ရှားခဲ့တယ်သရတိတ်တမင်းနဲ့ဒုဋ္ဌဂါမဏိမင်းကြီးဆိုပြီးတော့သားတော်နှစ်ပါးရဲ့အလောင်းသားတော်နှစ်ပါးရဲ့မိခင်ဟာမဟာဝိဟာရဒေဝီပဲအဲခုနကတော့ကလျာဏီတိတ်တမင်းကြီးရေထဲမြှောက်လိုက်တယ်သမီးတော်လေးပဲပရိသတ်ကြီးဒါတို့တို့ဇာလန်ဒီမာနေတခမ်းရအဲ့ဒီတော့ဟိုမှာဘာဖြစ်လဲအပြစ်မရှိတဲ့ပုဂ္ဂိုလ်ကသူ့အတူရေနဲ့ပါဝါကြီးသွားပြီဒါသာသနာပြုမင်းကောင်းနှစ်ပါးကိုမွေးမယ်မယ်တော့အလောင်းအဲ့ဒါတခါတဲ့မြေဆောင်နာပူဇော်လဲမရတော့ရေတွေတဝုံးဝုံးတပြုံးပြုံးနဲ့တက်လာပြီးတော့ဘုန်းကြီးတို့ပြေးသားကြီးကလျာဏီမြို့အဲ့ဒီဒါရကလျာဏီတိတ်တာမင်းကြီးနဲ့ဒီကလျာဏီရဆရာတော်ဘုရားကြီးကိုဝိုင်းပြီးတော့တတ်ကြတဲ့အားလုံးတော့ပေါ့လေပုဂ္ဂိုလ်ဒီအလုံးဟာဘိနုပိယတာရဲ့အခုစုဆက်ကွင်းမိပြီးတော့ရေနစ်ပြီးတော့သေရတယ်တဲ့။ဘာဖြစ်ပြီးတော့သေရလဲ။အဲ့ဒါဘယ်ရောက်သွားမှမသိတော့အလောင်းမှာပျောက်သွားတဲ့တခါလေ။ရေထဲပါသွားတော့ဘယ်မှာရောက်မှမသိတော့သွားတော့တခါလေ။သမုဒ္ဒရာထဲရောက်ပြီးငါးတွေပဲစားကုန်လားဘယ်လိုဖြစ်လဲတော့မသိဘူးပေါ့လေ။အဲ့တော့ပြောရင်နာကဘိနုတို့ဒီဇတ်လန်းဟာဒီကိုကျုံးမှာတကယ်ဖြစ်ခဲ့တဲ့အဖြစ်ဖြစ်တခုကိုဒီကိုရာဇဝင်များမှာမှတ်တမ်းတင်ထားတာရှိပါလေ။အဲ့တော့ဘုန်းကြီးပြောချင်တာကဒီနေ့သာသနာ့မှာနေဝိနည်းစာတော်ပြန်ပွဲမှာဒီကလျာဏီယဆရာတော်ဘုရားကြီးဟာ
สักการ์ตลงทวัดผู้โซดาวเวนี้เนี่ยนี่นี่เด้ด้วยเจ้ามือลูกบาปีเลยมาทวัดแค่เนี่ยอันเดอันเดียขันวาระเข้าใจมั้งล่ะเอเอร่าเจ้ามือลูกนาดนาด้วยกูเอริลูกอันเดอเบิดวาระชาดอพยาจีมีอะไรเว้ยพอนี้ลูกเทราวาระบูระนาดนามาสิบาร์เร่โซเร่เจ้ามือจีนิโอดะเอาลูกบาปีดะเอาลูกเลย เจ้าดาเอาโลเอร่าพ่อหนูพี่ตาบ่งตัวกันหนูดีเนี่ยเต็มบ้าบาร์เลยดีเนี่ยเต็มบ้าเลยแต่ยังก็พ่อหนูพี่ตาบาร์เลยไปดูอันตัวอันตัวไปได้เลยเอ็ดนาดนาโซเรนเนี่ยมาวันนี้นาดนาวันนาดนาเลยวันนี้นาดนาด้วยอามาไม่ขามูงาดีเต็มบ้าสิโรโซเรอเอร่าจีนิโอโบโลโซเรเจ้าหนูพี่ยังเนี่ยอันนี้เนี่ยพ่อหนูเดี๋ยวเช็คเงินเสกเอาไว้เนี่ยตัวเราจะมีอ่ะ พระรามยาสวัสดิ์นาโรจิเสกขันติดันเสจเจเจพยาเดียดังอาเยรนาดงวะกุโยติวาลุทันเลเลปโยตวาบาร์เลยขอบิลาแกโซไลบาร์นิคงโชคตัวกบยาเลเลวโชคบิดอดมาตเป็นเตียเวได้เลยจ้าดูพยาเดียดังกาอาพเชนดงบามยาสวาเยเดนาโกลงสวัจินู ดาสุเวตีอุงามโยตูโยโจเนเลโมอินสลีอันยิ่งหนีกาปิวยาธรรมดาวมยาสวาดเวลาเลยอุโจเชโกเซเปตูเยเดพชา เนียขึ้นจีนไผ่มันจีนโอไม่ยวนเสียลำมาขยี้ด้วยทรงสีดอที่โกเลยกบเสดตัวเวละโอชีกากูบากายหนุพนาชลล์ ลังคายโกชาวมีดอกคาเฮปียาหุเมียสวัสดีโกดวินสิกาโชตุโทยาโทยายวานัยดาดนาวงเนโลทนดี ชนจินดูดูไลนาจาพยาเดียดังกาอาพเชนดงบามยาสวาเยรนาโกลุนสวาจินูดาดาสุเวตีอุงามโยตุโยโจเนเลโมอินสลี อันยิ่งหนีกาปิวยาดมาราวมยาสวาดเวลาเลยอุจโจเชโกเซเปตัวเย็ดเดพชาเนียขึ้นจิมไผ่มันจิงโอไม่ยวนเสียลำมาขยี้ด้วยทรงสีดอ ที่กูเลี้ยงไปเสด็จเอาอยู่แล้วเอาชีกาโกบากายโยขณะชลล์ลามาดดีลังคายโกชาวมีดอกคาเฮเปียหูเมียสวาดดีโกดวินชีกา โชตุโชยาโชยายวานัยตาดนาวงเนโลชนดีชนจินดูดูไลนาจาเกอารมณ์ที่อาศัยกันเสกาวันนี้ตัวเราจะมีที่นี่ที่อันนั้นเรื่องกุดูรีสับยังวิจิมาลูดันเรื่องกุดูสุสุยายาอารมณ์นกุดัดดวงอันนั้นดะ คนยังจะบาซิลเอริลเมตตาดามยาพชาวีบีโรยิเซตองชะอเมียเวลัยจ้าโซไลโซอิดามีบุญญาในบานนาดาเบสยอ
Hodu Shimbaya Vidomyadi Nasa Kojemyao Arinya Wadi Swedin Nikaya Vini Sarobyam Wedabin Yigo Senyam Jimbaya Nai Nanya Dain Dain Dhamma Dhana Dhamma Bhusa Daya Alurago Velu Vago E Shembhaya Thodaya Bwe Nai Shembhaya Dodi Hojaro Muado Daya Romyago Yoyo Dede Lele Saza Mamma Dada Najaja Vago E Shembhaya Choma Dabha Vinni Tadana Rogo Uzo Di Ani Apshe Navagama Vithu Miane Ludam Vaya Shapsha Rogo Sirena Dondan Vyatan Yue Ludam Bhai Shembhaya Ikao Muro Jao Viro Miadi Ona Deye Daukha Vee Kenweya Ama Inai Bango Lemyan Dwa Yau Bazeda Shemya Bhaya Yane Yaku Yubyu Dhamya Kudala E Apu Bhagago Ananda Gainwin Yezu Roshin Migin Phagin Sayadakindu Alaga Kozao Nama Santayue Namya Naga Na Bhandu Alaga Adaybhavaga Dosakhegongo Mihaung Phahaung Bhuhaung Bhuahaung Suihaung Miuhaung Bhaugu Bhandu Alaga Yaku Bhuva Nai Dosayue Bhuva Deva Yaung Shui Dwajya Gungo Sui Miu Nyiyaku Maunama Mai Sui Dengaha Asashita Bhaugu Bhandu Alaga Yanya Bhasi Amya Vee Long Song Gungo Veneya Dukhita Dukhita Dadawa Ananda Dodi Kudo Shem Kamu Shem Pshetya Gungo Davido Mya I Beweda Amya Go Yajya Gungi Pshetya Vamyao Numa Dadu Daduhu Khosho Naindi Shijya Vase Gondha Alo Jajya Adamya Amya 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 Yura Muja Vagondha Daru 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 Alo Jajya Adamya Amya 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 Yura Muja Vagondha Daru Dadu, Dadu, Alam, Jaja Damiya, Amiya, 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 Yudha Mujabha Gola, Dadu, Dadu.